ບໍ່ຂຶ້ນໄປ. ແຕ່ໄດ້ຮັບໄອ້ຍຸດທະສັກສົ່ງທຳມະໃຫ້ບໍ່? ບໍ່ໄດ້ສົ່ງ. ບໍ່ໄດ້. ມັນມີຢູ່ ແຕ່ວ່າກໍບໍ່ທັນໄດ້ ມີແຕ່ທ່ານໄອ້ ຜົມເອົາໂທລະສັບຝາກໄວ້ນຳທ່ານຕາ ຜົມບໍ່ໄດ້ເອົາລົງໄປ. ອໍ ກໍໄດ້ຢູ່ ຢູ່ວິເວກເອກາເດ້ ໃຫ້ມັນບໍ່ມີຜູ້ຂຶ້ນໄປກວນດອກ ມີແຕ່ຄູບາໄປສົ່ງອາຫານຢູ່ໃນສະນ້ຳ ແລ້ວກໍໂອເຄຢູ່. ຄັບ. ເຫຼືອແຕ່ເຈົ້າຂອງນີ້ແຫຼະ ສະຖານທີ່ມັນເໝາະທຸກຢ່າງ ເພາະວ່າທັງຕະຫຼອດທັງມື້ ຕົງນັ້ນມັນຊິມີ ຜົມເຮັດທາງຈົງກົມໄວ້ສອງໝ່ອງ. ສະແດງວ່າ ໄອ້ ຖາມຕາວ່າ ຜົມກະວ່າແລ້ວນີ້ 16 ເນາະ ຊ່ວງກ່ອນມາຄະກໍຊິຂຶ້ນໄປ ເພາະວ່າວັດທະຍາຈະອອກ 26 ບໍ່ 16 ວ່າ ແຕ່ຈະອອກມາຄະນະຄັບ. ອອກມາ ຄະ ຄັບ. ຄະມັນປະມານວັນທີ ວັນທີ 3 3 ເນາະ. ຄັບ 3 ກໍຄິດວ່າຫຼວງປູ່ໜ້າຈະຈັດງານຢູ່ນະ. 3 ມື້ 7 ມື້ ອັນນີ້ເດົາໄວ້. ອັນຄູບາ ໄອ້ເອົານ້ຳຖວາຍເພິ່ນລະບໍ່? ນ້ຳ ຖວາຍແລ້ວຄັບ. ນ້ຳປັ່ນແມ່ ປັ່ນແລ້ວ. ໂອ້ ສະໜັບສະໜານມາຄັກແລ້ວ. ກໍເລີຍວ່າກໍຈະພໍດີຢູ່ແລ້ວຄັບ. ຜົມກໍນຶກເຖິງວ່າ ໂອ້ ຫຼວງປູ່ເພິ່ນເຄີຍເວົ້າຢູ່ວ່າ ອາມິດນະມັນມີຫຼາຍແລ້ວ ຢາກໄດ້ທາຍາດ. ເຮົາກໍຄືໃນໄປ ໄດ້ຟັງໄປນຳພະໄຕປິດົກ ພະພຸດທະເຈົ້າກໍກ່າວເຖິງຄືກັນ ຢາກໃຫ້ພິກສຸທັງຫຼາຍເປັນທຳມະທາຍາດ ບໍ່ໃຫ້ຢາກເປັນອາມິດທາຍາດ. ເລື່ອງອາໄສນີ້ລະ ໄອ້ປະຕິສະມຸບຈາກ ປະຕິຈະສົມບາດຈາກພະໂອດ ມັນຟັງໄປຕາມນັ້ນ ມັນກໍຊັດຂຶ້ນ ຊັດຂຶ້ນ ຫຼາຍໆຢ່າງ ແຕ່ວ່າທັງນີ້ທັງນັ້ນກໍຢູ່ທີ່ບາລະມີມັນຊິເຖິງສ່ຳໃດເທົ່ານັ້ນ ແຕ່ຄວາມເຂົ້າໃຈນະ ເຂົ້າໃຈຢູ່ຄັບ. ເຂົ້າໃຈເປັນສະເຕັບສະເຕັບໄປ ແຕ່ວ່າບັນຫາເຫຼືອແຕ່ວ່າມັນຊິເຂົ້າເຖິງໄອ້ຍານບໍ່ ມັນມີແຕ່ຄວາມຈຳສັນຍາ ສັນຍາມັນຈຳແລ້ວມັນກໍຊິເປັນ ສ່ວນໃຫຍ່ມັນກໍຊິ ມັນຂໍ້ສຸດທ້າຍ ອັດຕະວາທຸປາທານ ອັດສະມິມານັດສະນັ້ນລະ ມັນຊິເປັນມານະຫຼາຍກວ່າ ເພາະມັນຮູ້ຫຍັງມັນກໍຊິຈົດຈຳ ມັນຊິເປັນຜູ້ຮູ້ ມັນບໍ່ແມ່ນຮູ້ພົ້ນ. ຂອງເຮົາມັນຮູ້ຈຳ ມັນກໍເລີຍຈຳເອົາ ຈຳເອົາ ມັນກໍເລີຍເປັນມານະ. ຄັນຮູ້ພົ້ນກໍຄືໃນພາສາພະພຸດທະເຈົ້າວ່າ ເຫັນດິນເປັນດິນ ເຫັນດິນ ໄມ່ສຳຄັນວ່າເປັນດິນ ໄມ່ສຳຄັນວ່າເປັນດິນຂອງເຮົາ ໄມ່ສຳຄັນວ່າ ຈົນກະທັ່ງເຖິງສຸດທ້າຍ ນິບພານກໍບໍ່ແມ່ນນິບພານ ບໍ່ສຳຄັນ ຄືປ່ອຍໝົດເລີຍ. ນີ້ລະ ມັນເປັນພາສາທີ່ຫຼວງປູ່ວ່າ ຫຼວງປູ່ໃຫ້ສາມຄຳນະຄັບ ວ່າ ຮຽນຮູ້ເປັນຄູສອນຄົນ ຮຽນລະເປັນຄູສອນຕົນ ຮຽນພົ້ນເປັນຄູສອນໂລກ. ເພິ່ນເວົ້າຢູ່ສາມເທື່ອຄັບ ພະສິນ ຕອນທີ່ກ່ອນຈະລົງມານີ້ ອອກພັນສາກໍເວົ້າເທື່ອໜຶ່ງເນາະ ອອກພັນສາໃໝ່ກໍເວົ້າອີກເທື່ອ. ເພິ່ນເວົ້າເລື່ອງນີ້ ຮຽນຮູ້ເປັນຄູສອນຄົນ ຮຽນລະເປັນຄູສອນຕົນ ຮຽນພົ້ນເປັນຄູສອນໂລກວ່າ. ໂອ້ ພໍດີເວົ້າເມື່ອກີ້ເດ້ ກໍເລີຍຈຳຄຳເວົ້າຫຼວງປູ່ໄດ້. ດີແລ້ວ ກໍເຫຼືອທີ່ເຮົານັ້ນນະ ເພາະວ່າ ຄັບ ຮູ້ສຶກວ່າຫຼວງປູ່ເພິ່ນໃຫ້ມາໝົດແລ້ວ ໃຫ້ຕັ້ງແຕ່ຕົ້ນຈົນປາຍແລ້ວ ແຕ່ວ່າສິ່ງທີ່ເຮົານະ ມັນມີຄືສິ່ງ ບໍ່ຕ້ອງຟັງຫຼາຍດອກ ຟັງໃນສ່ວນທີ່ເຮົາສາມາດຊິຈັບມາວິເຄາະ ມາວິຈານຂອງເຮົາ. ຄັບ. ທຳມະນະ ເພິ່ນກໍເຕືອນຢູ່ ບອກວ່າຂະນະຈິດດຽວ ມັນບໍ່ເອົາມາທັງໝົດດອກ ຂະນະຈິດ ເພິ່ນຈະເອີ້ນວ່າປັດຈຸບັນຂະນະ. ຄັບ ຄັບ. ເວລາເຮົາເຮັດໄປເນຍ ສ່ວນໃຫຍ່ເຮົາມັນຊິແລ່ນໄປວິໄຈ ວິໄຈທຳ ວິໄຈທຳມັນພັດບໍ່ເຫັນເຈົ້າຂອງບັດນີ້ ມັນບໍ່ຢູ່ກັບປັດຈຸບັນ ມັນໄປຢູ່ກັບອາລົມທຳ ມັນກໍເລີຍກາຍເປັນວ່າຕ່ອຍບັກໄມ້ຕາຢູ່ພຸ້ນລະ ແຕ່ວ່າຕີນບໍ່ເຫັນ. ອັນນີ້ມັນຂະນະທີ່ຫຼວງພໍ່ພຸດທະທາດເພິ່ນເວົ້າດີ ເພິ່ນບອກວ່າຢ່າງໄອ້ໂຕປະລະມັດສະພາວະທຳ ແລ້ວກໍພໍຟັງໂຕນັ້ນເຂົ້າໃຈ ແລ້ວກໍມາຢ້ຳເບິ່ງປະຕິດຈະສະມຸບາດເພິ່ນ ແລ້ວມັນຊິ ມັນຊິແຈ່ມຂຶ້ນມາອີກໜ້ອຍໜຶ່ງ. ແຕ່ວ່າທັງນີ້ທັງນັ້ນຄືເຮົາຍັງຈັບຂັນຫ້າບໍ່ຊັດ. ຂັນຫ້າໃນຂະນະທີ່ເຮົາດຳເນີນໄປນີ້ ເຮົາຮູ້ແຕ່ຂັນຫ້າໃນຄຳພີ ໃນພາສາ ແຕ່ບໍ່ຮູ້ຂັນຫ້າທີ່ມັນປາກົດກັບຈິດວິນຍານຂອງເຮົາ. ຕົວຈິງ ຕາມພາສາມັນບອກວ່າ ສົມມຸດວ່າເອົາຕອນນີ້ເນາະ ຫູກັບສຽງເກີດຜັດສະເນາະ. ຂະນະທີ່ເຮົາໄດ້ຍິນນີ້ ມັນຊິເປັນຜັດສະ ມັນຊິເປັນຂັນຫ້າເກີດຂຶ້ນມາ. ຜູ້ໃດໄດ້ຍິນ ມັນກໍມີຜູ້ໄດ້ຍິນແລ້ວ. ໄດ້ຍິນນະ ຜູ້ເວົ້າດີ ເວທະນາເກີດແລ້ວ. ເນຍ ເຮົາບໍ່ໄດ້ມາໄລ່ເບິ່ງຕົງນີ້ເດ້ ເພາະວ່າເຮົາຟັງກໍມີແຕ່ອັດຕາມັນເຕັມເບິດເລີຍ. ມັນຍຶດ ເຂົ້າໄປຍຶດໄປເລີຍ ມັນເປັນອັດຕະໂນມັດຂອງມັນ. ຄືຈັ່ງເພິ່ນອະທິບາຍເລື່ອງປາທີ່ມັນຖືກຊາວປະມົງເອົາມາຂຶ້ນໄວ້ເທິງບົກ ມັນຊິດີ້ນລົງຕານ້ຳ. ຈິດຂອງເຮົາຄືກັນ ມັນເຄີຍເສບ ເຄີຍສົມອີ່ຫຍັງ ມັນກໍຊິໄປຫັ້ນ. ນຶກເຖິງພາສາໃນພະສູດທີ່ພະພຸດທະເຈົ້າເພິ່ນວ່າ ມ້າອາຊະໄນກັບມ້າກະຈອກ. ມ້າກະຈອກນີ້ ແຕ່ລະມື້ມັນຊິນຶກເຖິງແຕ່ເຂົ້າເປືອກ ເຂົ້າເປືອກ. ແຕ່ມ້າອາຊະໄນມັນຊິນຶກເຖິງຄວາມລຳບາກທີ່ປະຕັກຊິມາຕີຢູ່ຫຼັງມັນ. ອັນນັ້ນເຮົາຊິເປັນມ້າກະຈອກ ເຮົາຊິເປັນມ້າອາຊະໄນ. ເບິ່ງແລ້ວ ໂອ້ ເຮົາມັນເປັນມ້າກະຈອກ. ນຶກເຖິງ ໂອ້ ຄູບາຊິມາສົ່ງກັບເຂົ້າແລ້ວ. ນຶກເຖິງກັບເຂົ້າເປືອກ ເຂົ້າເປືອກ. ຈິດຂອງເຮົາມັນຄືກັນຊັ້ນ. ດີຢູ່ ທີ່ຈະໄດ້ເຂົ້າຫຼາຍເດືອນຢູ່. ກະມາວັດຜົນນະ ມາວັດຜົນ. ບໍ່ ຄຸຍກັບເພິ່ນຢູ່ ຄືຢູ່ເທິງເພິ່ນ 5 ເດືອນນີ້ ມັນກະສ່ຳເກືອບເຂົ້າປີເດ້. ຄັ້ງແລກ 3 ເດືອນເນາະ. ແຕ່ບໍ່ເຄີຍເປັນນະ ແລ້ວງານຕັດລົງໄປ ຄວາມພຽນຂອງ ຄວາມພຽນນີ້ ມັນມີຄວາມພຽນທາງນອກນີ້ສູງຄັບ. ຫຼວງປູ່ເອີ້ນຫາເດ້ຄັບ ຂ້ອຍໄດ້ຂຶ້ນໄປອີກລອບສອງນີ້ ກໍຖືວ່າພໍໃຈຢູ່. ຕົວນີ້ເປັນຕົວວັດຜົນຄັບ ເພິ່ນ ຕົວກຳລັງທຳງານນີ້. ບໍ່ເຄີຍປາກົດແບບນີ້. ອໍ ມັນຄືມີຄວາມປຶ້ມ ມີຄວາມແບບປີຕິຂ້າງໃນວ່າ ການມອງເຫັນມັນບໍ່ເຄີຍມອງແບບນີ້. ທາງນອກທາງໃນເຮົາຮູ້ສຶກວ່າມັນ ໂອ້ ພໍແລ້ວມັນຄືໃຊ້ເວລາຄັກແທ້ເນາະ. ກໍເລີຍວ່າພໍແລ້ວມັນສະຫຼຸບຜົນ ກໍຊິໄປຕໍ່ຍອດອີກ. ກໍເລີຍວ່າວັນທະຍາກໍຊິອອກພໍດີ. ແຕ່ໂຍມໂກໄປຫາອາທິດທີ່ແລ້ວວ່າ ອາຈານເພິ່ນຊິຂຶ້ນໄປຕໍ່ຢູ່ຖ້ຳ. ຖ້ຳນະເພິ່ນເຄີຍໄປຜົມແລ້ວລະ. ອັນນີ້ອາກາດມັນຊ່ວງມັນຈະຮ້ອນບໍ່? ແຕ່ໃນຖ້ຳນີ້ເຂົາເຮັດໄວ້ໃຫ້ແລ້ວວ່າມັນພໍດີ ມັນຈະເປີດ. ອັນນີ້ເວົ້າໄວ້ຊື່ໆ ແຕ່ວ່າຊິໄປຮັບໂອວາດຂອງປູ່ກ່ອນ. ກໍຊິຄິດວ່າຊິຂຶ້ນໄປ 26 ຮອດມາຄະແລ້ວນະຄັບ. ກໍຊິຫາໂອກາດເຂົ້າໄປກາບ. ຈັດງານຢູ່ບໍ່? ຜົມຄິດວ່າທາງງານຫຼວງໜ້າຈະຈັດນະ. ອັນນີ້ເດົາໄວ້ຄັບ. ແຕ່ວ່າກະຄົງຊິບໍ່ໄດ້ໄປດອກ ເພາະວ່າຜົມອອກມື້ນັ້ນພໍດີ. ທີ່ຢູ່ນີ້ກະ ຄັນອອກໄປແລ້ວກະຊິໄປລາຍງານໂຕທ່ານລະ ແລ້ວກະຊິລົງມາ. ແລ້ວອາຈານເປັນຈັ່ງໃດນະ ພູຟ້າ? ອັນນັ້ນກໍຂຶ້ນໄປຈຳພັນສານຳກັນເດ້. ຢູ່ເທິງໆເນາະ. ປີນີ້ເພິ່ນໄປຈຳພັນສານຳ. ບໍ່ ຕອນນີ້ເພິ່ນມາຢ້ຽມນີ້ແຫຼະ ແຕ່ວ່າຟັງສະຖານະການຢູ່ຄັບ ຕອນນີ້ຊາຍແດນໄໝ ມັນຍັງບໍ່ ເປັນຈັ່ງໃດ ມີຄວາມພາກພູມໃຈຢູ່. ກໍຊ່ວງນີ້ກໍເຂົາເຈົ້າກໍຍັງຕຶງກັນຢູ່ນະ. ຍັງຕຶງ. ເອົ້າ ບໍ່ເປັນຫຍັງດອກ ກໍເລື່ອງຂອງໂລກເຂົາເຈົ້າ. ແຕ່ເລື່ອງໜຶ່ງກໍຄືອາເມລິການີ້ ຜົມຄືວ່າດຽວນີ້ມັນກຳລັງວຸ່ນວາຍຄັບ. ຄັບ. ຜົມກໍບອກເຈົ້າພາບໄປແລ້ວລະວ່າ ໜ້າຈະເປີເຊັນໜ້ອຍ ເພາະເບິ່ງແລ້ວໃນຄວາມຮູ້ສຶກ ຫຼວງຕາຊີກໍເສຍແລ້ວ. ບໍ່ ຕາຊີກໍເສຍແລ້ວຄັບ ເສຍຫວ່າງວັນທີ 13 ຄັບ. ແລ້ວກະທາງວັດປ່າສັນຕິທຳນີ້ ດອກເຕີກໍອອກມາແລ້ວ. ດອກເຕີ ດອກເຕີສຸນທອນແໝ ບໍ່ ເຂົາບໍ່ໃຫ້ເຂົ້າໄປຫຍຸ້ງໃນວັດນະ. ແລ້ວກະ ກໍເລີຍເບິ່ງ ບັດແມ່ແອວຊິບິນມາເດືອນໜ້າເລີຍຄັບ ປະມານວັນທີ 20 ໄປຫຍັງ ຊິມາໄປເບິ່ງວັດຫຼວງຕາປາສາດແໝ. ອໍ ຫຼວງຕາປາສາດໃຫ້ຫຼານ ເພິ່ນເປັນຍາດກັນເດ້. ບໍ່ ຊິໃຫ້ໄປແອວມາຊ່ອຍສ້າງວັດ. ຜົມກໍເລີຍໄດ້ຍິນມາວ່າ ມັນຍັງບໍ່ເປັນວັດຕອນນີ້. ເພາະວ່າໄອ້ນ້ຳນີ້ໄປເຮັດເລື່ອງບໍ່ເໝາະ ເຈົ້າພາບໄດ້ບໍ່ປຶ້ມເລີຍ. ແຄ່ເອົາຄົນໄປເຮັດອີ່ຫຍັງ ພໍດີມາຮູ້ຂ່າວຕອນໄປຮັບຫຼວງປູ່ຢູ່ວັດເສດຖະກຸນ. ບໍ່ ຄັບ ໄປເວົ້າໃຫ້ຟັງພໍດີນີ້. ໄອ້ນ້ຳໃດ? ນ້ຳທີ່ເພິ່ນເປັນລູກນ້ອງຂອງເຈົ້າຂອງທີ່ຄັບ. ອໍ ແກໄດ້ຍິນວ່າ ພໍດີເຂົາເຈົ້າເວົ້າສູ່ຜົມຟັງ ເພື່ອໄປຮັບໃຫ້ປູ່ນີ້ລະ ວ່າແກເອົາໄປ ເອົາຄຳນີ້ໄປເຮັດໃນ ໄປຂູດເອົາເລກໄວ້ຫຍັງ. ເຈົ້າພາບເຂົາເລີຍວ່າ ບໍ່ໄດ້ຢາກເຮັດວັດມາແບບນີ້ນະ. ມັນກໍແປກໆ ຄືຕ້ອງເວົ້າໃຫ້ຜົມຟັງເນາະ. ນີ້ນະ ກໍເລີຍມັນມີເຫດປັດໄຈຄັບ ຫຼວງຕາກໍເລີຍໄປຍັງບໍ່ໄດ້. ມີໂຊດທີ່ຂຶ້ນໄປປີນີ້ກໍຫຼາຍຢ່າງຄັບ ດີຢູ່ນະ ກໍໄດ້ບົດພິສູດຫຼາຍຢ່າງ ແຕ່ຂ້ານ້ອຍມອງວ່າມັນເປັນສິ່ງທີ່ໜ້າສຶກສາ ໜ້າຮຽນຮູ້ນະຄັບ. ຄືຄັນບໍ່ຂຶ້ນໄປປີທີ່ຜ່ານມານີ້ ກໍອາດຊິບໍ່ເຫັນຊັດຄືຈັ່ງຂຶ້ນໄປ. ຄືພະທີ່ຂຶ້ນໄປນີ້ມີແຕ່ຄູບາອາຈານ ແຕ່ວ່າຜົນທີ່ປາກົດ ສັບປະຍະນີ້ຄົບໝົດທຸກຢ່າງ ອະໄລຕ່າງໆ ຫຼວງພໍ່ເຈົ້າຄຸນກໍ ເອື້ອເຟື້ອ ເອື້ອເຟື້ອ ຫຼວງພໍ່ລອງ ຄືສະພາບແວດລ້ອມທຸກຢ່າງນີ້ ສັບປະຍະເອື້ອໝົດ ໂດຍສະເພາະຖ້ຳຫຼວງປູ່ ແຕ່ວ່າມັນບໍ່ຄືຄິດ ໄມ່ເໝືອນຄິດເລີຍ ຄົນລະຢ່າງ. ຂ້ານ້ອຍກໍເລີຍມາປະມວນເບິ່ງ ມາປະມວນເບິ່ງ ເອະ ເຮົາບໍ່ເຄີຍເປັນຈັ່ງຊີ້ ບໍ່ເຄີຍເຫັນຊັດຈັ່ງຊີ້ ກໍເລີຍຄຸຍກັນ ແຕ່ຄຸຍໄດ້ສ່ຳຄຸຍ ຄຸຍກັບອາຈານສຸກ ຄຸຍກັບອັນວັນທະຍາ ທີ່ຄຸຍກັນໄດ້ ນອກນັ້ນບໍ່ໄດ້ຄຸຍກັນ ກໍສັງເກດ ຂ້ານ້ອຍເລີຍໄດ້ບົດສະຫຼຸບ ໄດ້ບົດສະຫຼຸບວ່າ ໂອ້ ມັນກ່ຽວເນື່ອງກັບຫຼາຍສິ່ງຫຼາຍຢ່າງ. ໜຶ່ງ ເລື່ອງອາຍຸການພັນສາກໍແມ່ນ ເລື່ອງປະສົບການກໍແມ່ນ ຫຍັງກໍແມ່ນ ມັນມາອອກຜົນຫຍັງ ມາອອກຜົນຊັດເຈນຄືຫຍັງ ທັງໆທີ່ມີຄວາມພ້ອມທຸກຢ່າງ ແຕ່ທຳໄມຈິດມັນເຖິງມາຢູ່ແບບນີ້? ແຕ່ເກົ່ານີ້ ຫ້ວຍ ຢາກນັ່ງ 2 ຊົ່ວໂມງ 3 ຊົ່ວໂມງກໍນັ່ງໄປ ຢາກຍ່າງດົນປານໃດກໍຍ່າງ ແຕ່ປີນີ້ໜ້າຄິດມາກວ່າ ມັນໃຫ້ແຄ່ຊົ່ວໂມງດຽວ ຊົ່ວໂມງດຽວ ຕອນແລກໃຫ້ 45 ຂະຫຍັບຂຶ້ນມາຊົ່ວໂມງໜຶ່ງ ພໍຮອດເວລາປັບດີດອອກເລີຍ. ມັນດີດອອກ ອອກໝົດເລີຍ. ມັນເປັນຫຍັງ? ເປັນກັນໝົດ. ກໍແປກຄືກັນເດ້. ມັນກໍມີຫຼາຍສ່ວນ ຄັບ ແຕ່ສິ່ງໜຶ່ງ ຊຶ່ງມັນເປັນທຳມະຊາດ ແຕ່ດຽວຕ້ອງຖາມວ່າ ຄັບ ສັດທາເປັນໃດ? ຄືໝູ່ນີ້ນີ້ ມັນບໍ່ມີບັນຫາຈ້ະ. ຫຼວງປູ່ກໍເວົ້າ ຫຼວງປູ່ກໍບອກແລ້ວ ອັນລົ້ນໝູ່ເຮົານີ້ ບໍ່ຕ້ອງເວົ້າເລື່ອງອິນຊີ ອິນຊີມັນລົ້ນ ມັນບໍ່ແມ່ນບໍ່ພໍ ມັນລົ້ນ ອິນຊີນີ້ມັນລົ້ນແລ້ວ ເຫຼືອຢ່າງດຽວຄື ເຫຼືອແຕ່ການຕັດສະຮູ້. ຫຼວງປູ່ວ່າຊັ້ນ ເຫຼືອແຕ່ການຕັດສະຮູ້ຢ່າງດຽວ ຢ່າງອື່ນບໍ່ຕ້ອງໄປເວົ້າກັນ. ຂ້ານ້ອຍກໍເລີຍມາເບິ່ງ ໂອ້ ກໍມາເບິ່ງອາຈານ ມາເບິ່ງຫຍັງ? ມາເບິ່ງອາຍຸການພັນສາ. ຂ້ານ້ອຍມາເບິ່ງ ມັນກ່ຽວກັບວິບາກຂັນເນາະ. ແມ່ນ. ມັນກ່ຽວກັບວິບາກຂັນ ວິບາກຂັນມັນອອກຜົນ ໃຫ້ຜົນ ແຕ່ມັນກໍບໍ່ແມ່ນໂຕຕັດສິນ ເພາະວ່າມາເບິ່ງແລ້ວ ວິບາກຂັນກໍເລື່ອງຂອງວິບາກຂັນ ເຮົາຍອມຮັບເຂົ້າໃຈປັບ ເຂົາກໍຢູ່ຂອງເຂົາ ແຕ່ມາເບິ່ງເລື່ອງການກະເຕື້ອງໃນການທີ່ຈະກ້າວໄປ ການເດີນ ຈົນກະທັ່ງກ່ອນຊິກັບ ຫຼວງປູ່ເພິ່ນໃຫ້ ເພິ່ນ ແຕ່ກີ້ເພິ່ນບໍ່ເວົ້າເດ້ອາຈານ. ເພິ່ນບໍ່ເວົ້າ ເພິ່ນມາເວົ້າຕອນໄປກາບ ສຸດທ້າຍ ກາບເພິ່ນ ເພິ່ນກະຊິບມາຫາ ສັນຕະຕິມັນຂາດ ສັນຕະຕິມັນຂາດ ຄວາມຕໍ່ເນື່ອງ. ຄັບ ເພິ່ນເວົ້າສ່ຳນີ້ລະ. ເຂົ້າໃຈເລີຍ. ຂອງເຮົານີ້ສັນຕະຕິມັນຂາດ ຂ້ານ້ອຍກໍເລີຍມາເບິ່ງວ່າເປັນຫຍັງສັນຕະຕິມັນຂາດ. ກໍເລີຍມາເຫັນຕົວນີ້ ມາເຫັນໄອ້ຄຳວ່າວິບາກຂັນມັນໃຫ້ຜົນ. ສອງ ເຮົາຊິເບິ່ງມັນຈັ່ງໃດບາດ ຊິອອກຈັ່ງໃດ ຊິມີວິທີການຈັ່ງໃດໃນການຂີ້ຄາຍຈັດການຕົວນີ້. ໃນເມື່ອຫຼວງປູ່ເພິ່ນໃຫ້ລະຫັດມາວ່າ ສັນຕະຕິມັນຂາດ ກໍໝາຍຄວາມວ່າມັນຂາດການຕໍ່ເນື່ອງ ຈາກທີ່ເຮົາເຄີຍຕັ້ງຈິດໄວ້ ວາງຈິດໄວ້ ຊິຫຍັງຈັ່ງໃດ ຄືມັນວາງໄດ້ ແຕ່ຕອນນີ້ມັນຄືບໍ່ໄດ້. ໂອ້ ພໍມາເຂົ້າໃຈກ່ຽວເນື່ອງກັນກັບເລື່ອງວິບາກຂັນ ກໍຕ້ອງມາປັບຄວາມເຂົ້າໃຈ ປັບຄວາມເຂົ້າໃຈ ປັບຄວາມເຫັນຂອງເຮົາໃນຕົວນີ້ເປັນຈັ່ງໃດ ກໍເລີຍມາປັບຕົວນີ້ກ່ອນວ່າ ມາປັບແບບນີ້. ແຕ່ວ່າບາດນີ້ມັນບໍ່ແມ່ນເປັນຜູ້ດຽວ ເປັນໝົດໝູ່ ເປັນໝົດວັດ. ຂ້ານ້ອຍເລີຍໄດ້ວິຊາຕົວນີ້ວ່າ ໂອ້ ນີ້ຄືຫຍັງ ອາຈານສິດເຂົ້າ 3 ປີ 3 ເດືອນ 3 ເດືອນເພິ່ນເຄີຍສະຫງົບ ເຄີຍນັ້ນເຄີຍນີ້ ພໍມາຊຸດທີສອງ ເພິ່ນບໍ່ສະຫງົບ ເພິ່ນວ່າເພິ່ນຢາກສະຫງົບ ກໍເລີຍໄດ້ຄຸຍກັນ. ບໍ່ແມ່ນ ມັນຄົນລະສະພາວະ ມັນຄົນລະຢ່າງ. ໄອ້ຄຳວ່າສະຫງົບໄມ່ສະຫງົບ ໄມ່ໃຊ່ສາລະ ໄມ່ໃຊ່ປະເດັນ. ສະຫງົບໄມ່ສະຫງົບ ໄມ່ໃຊ່ປະເດັນເລີຍ. ແຕ່ທີ່ໝູ່ເຮົາເຂົ້າໃຈຄາດເຄື່ອນຕົວນີ້ ຄືເຮົາຢາກສະຫງົບ ຢາກເໝືອນເດີມ ຢາກຄືເກົ່າ ກໍເລີຍມາຄຸຍກັນທຳຄວາມ ໄມ່ໃຊ່ ມັນຄົນລະພາວະ ຄົນລະສະພາ ເມື່ອຄົນລະສະພາວະ ສະແດງວ່າເຮົາຕ້ອງວາງຈິດໃໝ່ ຕັ້ງຈິດໃໝ່ ແລ້ວກໍດູໃໝ່. ຄັນເບິ່ງຊີ້ປັບ ບັດນີ້ເພິ່ນວ່າມັນງ່າຍ ມັນງ່າຍກວ່າເກົ່າ ມັນເຂົ້າໃຈຂຶ້ນຫຍັງຂຶ້ນ ກໍໝາຍຄວາມວ່າຕ້ອງປັບ. ຫຼວງພໍ່ໃຫຍ່ເຮົາ ຫຼວງພໍ່ພະຄູວິມົນ ໝົດພັນສາ ຮອດໝົດພັນສາ ສຸດທ້າຍເພິ່ນເວົ້າຄວາມໜຶ່ງອອກມາວ່າ ໝົດພັນສາຖິ້ມຊື່ໆ ບໍ່ໄດ້ຫຍັງ. ຂ້ານ້ອຍກໍເລີຍວ່າ ຫຼວງພໍ່ຊິເອົາຫຍັງ? ຫຼວງພໍ່ຊິເອົາຫຍັງ? ຄຳດຽວນະ. ຫຼວງພໍ່ມາເອົາຫຍັງ? ຄັນຫຼວງພໍ່ມາເອົາຄວາມສະຫງົບ ມັນບໍ່ສະຫງົບ ຫຼວງພໍ່ກໍຜິດຫວັງລະ. ນີ້ຄືວາງຈິດບໍ່ຖືກຕໍ່ຈັ່ງຊີ້ນີ້. ກໍເລີຍ ນີ້ລະ ກໍເລີຍຄຸຍກັບໝູ່ກັບນ້ອງໆວ່າ ມັນບໍ່ແມ່ນ ພາວະດຽວນີ້ເຮົາໄມ່ເໝືອນເດີມດອກ ມັນໄມ່ມີພາວະໃດເໝືອນເດີມດອກ ມັນມີແຕ່ຄວາມຄິດຂອງເຮົາຊື່ໆ ເຂົ້າໄປຍຶດຄວາມເດີມນີ້. ແມ່ນລະ ໄອ້ຄວາມເດີມມັນໄມ່ມີ ໄມ່ມີຄວາມເດີມ. ສະພາວະມັນແຄ່ເກີດດັບ ເກີດດັບແລ້ວເປັນປັດຈຸບັນພ້ອມ. ແຕ່ເມື່ອເຮົາໄປເອົາຫາອະດີດເຮັດຫຍັງ? ແມ່ນ ໄປເອົາຫາອະນາຄົດເຮັດຫຍັງ? ຖືກຕ້ອງ ຖືກຕ້ອງ. ນີ້ຄົນລະຢ່າງເລີຍ. ພໍແຕ່ປັບຄວາມເຂົ້າໃຈຕົວນີ້ ປັບຈິດຂອງເຮົາຕົວນີ້ ປັບການຍອມຮັບຕົວນີ້ ປັບ ບັດນີ້ອາຈານຄູ ມັນຄ່ອຍກະເຕື້ອງ ມັນຄ່ອຍຂະຫຍັບຂຶ້ນມາ ຂະຫຍັບຂຶ້ນມາ. ແລ້ວທີ່ວ່າມັນເປັນວິຊາຄູ ເປັນສິ່ງທີ່ໜ້າສຶກສາ ໜ້າຮຽນຮູ້ 99% ນີ້ມາຢູ່ຕົງນີ້ ເອົາຫາຂອງເກົ່າ ບໍ່ເຂົ້າໃຈອັນສິ່ງທີ່ປາກົດປັດຈຸບັນ. ເປັນ 99% ໝົດປະເທດ. ນີ້ ຜົມໄປຟັງ ນຶກເຖິງທີ່ພະພຸດທະເຈົ້າເຖິງເພິ່ນປາລົບເຖິງວ່າເພິ່ນອຸປະມາເນາະ ດູກ່ອນພິກຂຸທັງຫຼາຍ ປຽບເໝືອນບຸລຸດຜູ້ເດີນເຂົ້າໄປໃນປ່າ ໄປເຫັນຫົນທາງເກົ່າ ເຫັນເມືອງເກົ່າ ໄປບອກພະລາຊາ ນີ້ແຫຼະ ນີ້ແຫຼະ. ເພາະວ່າຫົນທາງເກົ່າຕົງເນີ້ຍ ມັນເຮັດໃຫ້ຜົມຮູ້ສຶກວ່າຜົມດີທີ່ຜົມເອົາໝູ່ນີ້ມາຟັງ. ຄັບ ຄັບ. ມາຟັງແລ້ວມັນເຮັດໃຫ້ຜົມນຶກເຖິງນິມິດຂອງຜົມຄັ້ງແລກ. ນິມິດຂອງຜົມຄັ້ງແລກທີ່ໄປຢູ່ກຸຕິທີ່ເຂົາເຈົ້າຮື້ອອກ ອັນບ່ອນໄຊດ່ຽວຫັ້ນນະ. ໄປຢູ່ຫັ້ນ ຕອນນັ້ນບໍ່ທັນ ບ່ອນຫັ້ນບໍ່ທັນໄດ້ຖາງໄດ້ປະນະ ມັນເປັນປ່າໝົດ ມີແຕ່ກຸຕິຊື່ໆ. ຜົມຢູ່ຫັ້ນ 10 ກວ່າມື້ລະ ມື້ສຸດທ້າຍຊິໄປຖ້ຳພະຍານາກ. ອາຈານໄອ້ບຸນໄຊກັບໄອ້ສະຫວັນທີ່ໄປສົ່ງ. ຜົມ ໄອ້ອາຈານອຸໄທ ລາວເປັນຜູ້ເຝົ້າວັດ ຫົວໜ້າປະທານຢູ່ຫັ້ນ. ຜົມຝັນວ່າ ຜົມໄດ້ເຫາະຂຶ້ນໄປເທິງຟ້າ ໂດຍມີຜູ້ພາເຫາະ ແລ້ວກະເຊືອກຂາດຕົກ. ຕົກແລ້ວຜົມຕົກຢູ່ໃນໂບດເກົ່າໆ. ພໍຕົກໃນໂບດເກົ່າໆເນີ້ຍ ຫຼວງຕາມາບອກຜົມວ່າຜົມໄປບໍ່ໄດ້. ມີຫຼວງຕາແກ່ໆວ່າເຈົ້າໄປບໍ່ໄດ້. ແລ້ວຜົມກໍເລີຍຖາມວ່າເປັນຫຍັງໄປບໍ່ໄດ້? ລາວບອກວ່າບາລະມີຜົມບໍ່ຮອດ. ກໍເລີຍ ເຈົ້າຮູ້ຈັກບໍ່? ລາວຖາມຜົມມາ ຜູ້ພາເຈົ້າເຫາະໄປຫວ່າງຫັ້ນແມ່ນຜູ້ໃດ? ບອກລາວວ່າຜົມບໍ່ຮູ້ຈັກ ຊັ້ນ. ລາວກໍເລີຍອະທິບາຍໃຫ້ຟັງວ່າ ບຸກຄົນທີ່ພາເຈົ້າໄປຫວ່າງຫັ້ນ ຄືບຸກຄົນທີ່ເບື້ອງບົນສົ່ງລົງມາ. ເບື້ອງບົນສົ່ງລົງມາ ສົ່ງລົງມາຍາມໃດ? ຍາມບຸກຄົນທີ່ມີຄວາມເດືອດຮ້ອນ ຜູ້ມີບຸນມີບາລະມີເດືອດຮ້ອນ ເຂົາຊິມາຊ່ອຍ. ຄືຈັ່ງສະໄໝໜຶ່ງ ລາວບອກ ລາວອະທິບາຍໃຫ້ຟັງ ອຸປະມາ ເມືອງຈີນນີ້ເປັນປະເທດໃຫຍ່ ມີແມ່ນ້ຳຮວງໂຫໄຫຼຜ່ານກາງເມືອງ. ລັດຖະບານຈີນໄດ້ສ້າງເຂື່ອນບັກໃຫຍ່ໄວ້ໃນກາງເມືອງ. ປາກົດວ່າມີປີໜຶ່ງເກີດຝົນຕົກໃຫຍ່ ນ້ຳຊິລົ້ນເຂື່ອນ ແລ້ວກະເຂື່ອນຊິແຕກ. ຄັນແມ່ນເຂື່ອນແຕກເນີ້ຍ ປະຊາກອນທີ່ຢູ່ໃຕ້ເຂື່ອນລົງມາເນີ້ຍ ເປັນເຮືອນແສນເຮືອນລ້ານ ຊິຕາຍກັນເປັນຈຳນວນມາກ. ເບື້ອງບົນໄດ້ເຫັນວ່າບຸກຄົນທີ່ຢູ່ເທິງໃຕ້ເຂື່ອນເນີ້ຍ ມີເທິງຄົນບຸນຄົນບາບ ແຕ່ວ່າຊ່ອຍຄົນບຸນໄວ້ ກໍເລີຍເບື້ອງບົນສົ່ງບຸກຄົນພິເສດລົງມາ. ມາແປງເນລະມິດກາຍເປັນພະຍາມັງກອນໃຫຍ່ ຂວາງນ້ຳໄວ້ ແລ້ວກໍໂຍງໂຕເປັນແບບສະພານໂຄ້ງ ໃຫ້ນ້ຳຄ່ອຍໆລະບາຍ ລະບາຍ ລະບາຍຢູ່ໜ້າເຂື່ອນ ຈົນນ້ຳເຂົ້າສູ່ປົກກະຕິ. ບຸກຄົນພິເສດທີ່ພະຍາມັງກອນກໍເລີຍກັບຂຶ້ນສູ່ເບື້ອງບົນ. ພໍລາວເວົ້າສ່ຳນັ້ນແລ້ວ ລາວກໍກັບຍ່າງໄປທາງເກົ່າ. ຜົມກໍ ໂອ້ ເຮັດຈັ່ງໃດຊິຂຶ້ນໄປໄດ້? ຜົມກໍເລີຍມາຍ່າງອ້ອມໄປອ້ອມມາຢູ່ໃບສີມາເກົ່າໆ. ບຸກຄົນໜຶ່ງກໍລົງມາໃໝ່ ໄປ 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 ວ່າຊັ້ນ. ຜົມກໍເລີຍບອກ ໂອ້ຍ ຂ້ອຍໄປນຳເຈົ້າບໍ່ໄດ້ດອກ. ບໍ່ເປັນຫຍັງ ຂ້ອຍຊິຊ່ອຍ ວ່າຊັ້ນ. ວ່າແລ້ວກໍ ລາວກໍເອົາເຈ້ຍກ່ອງກະດາດເກົ່າໆມາປິດໜ້າຜົມ ຜົມກໍລອຍຂຶ້ນ. ພໍຜົມລອຍຂຶ້ນນີ້ ປາກົດວ່າຜົມຢູ່ນັ້ນ ຮູ້ສຶກວ່າດັບປຶບ ແລ້ວກໍຮູ້ເມື່ອຂຶ້ນວ່າເຈົ້າຂອງກຳລັງລອຍນະ. ໃນເບື້ອງໜ້ານີ້ມີຝ້າຍສີຂາວລອຍຂຶ້ນ ລອຍຂຶ້ນ ລອຍຂຶ້ນ. ໃນຂະນະດຽວກັນ ຜົມຕອນນັ້ນຂຶ້ນພົ້ນບ້ານແລ້ວ ເປັນຫຼັງຄາບ້ານ ແລ້ວກຳລັງລອຍຂຶ້ນ ເຫັນຊາວບ້ານຂະມຸມ ຂະມຸມ ຂະມຸມເປັນຈຳນວນມາກ ສຽງໂຈກເຈກໂວຍວາຍຄຸຍກັນ ແຕກຊົ່ວອາດຊົ່ວເດີ ແຕ່ວ່າຜົມກໍລອຍຂຶ້ນ ລອຍຂຶ້ນເລື້ອຍໆ ຄ່ອຍໆລອຍຂຶ້ນໄປ ສຽງຈົນກະທັ່ງຫາຍໄປຈາກຊາວບ້ານ. ໃນຂະນະນັ້ນ ຜົມກໍລອຍຂຶ້ນໄປ ໄດ້ຍິນສຽງເດັກນ້ອຍຄຸຍກັນສອງສາມຄົນ ມອງໄປກໍເຫັນຝ້າຍສອງເສັ້ນ ມີເດັກນ້ອຍສີ່ຄົນ ຄົນລະຄູ່. ໃນຈຳນວນເດັກນ້ອຍສີ່ຄົນນະ ມີຄູ່ໜຶ່ງ ຄວາມຮູ້ສຶກວ່າເປັນລູກພະເວດສັນດອນ ຈັນຫາຊາລີ ໃນຄວາມຮູ້ສຶກນະ. ແລ້ວກໍຜົມກໍຮູ້ແລ້ວ ຜົມກໍເລີຍລະໄປ. ຝ້າຍກໍພາຜົມລອຍຂຶ້ນໄປ ລອຍຂຶ້ນໄປນີ້ໄປຜ່ານກິ່ງພະສີມະຫາໂພ ມອງໄປເຫັນພະປະທານນັ່ງຢູ່ໃຕ້ຕົ້ນ ຢູ່ໄອ້ເງົາໂພ ເຫັນດ້ານພະຫຼັງເພິ່ນ ໄປຫາພະສຽນ. ຜົມກໍເລີຍຍົກມືໄຫວ້ ພໍຍົກມືໄຫວ້ ໄອ້ຝ້າຍກໍພາຜົມລອຍຂ້າມຕົ້ນໂພໄປ. ພໍຂ້າມຕົ້ນໂພກໍໄປເຖິງລານຫີນ. ລານຫີນນີ້ເປັນລານຫີນກວ້າງ ແບບຫີນດາດ ຄືຈັ່ງອັນ ຢູ່ອັນຫຍັງກໍ ສະໄໝຕະກີ້ຢູ່ບ່ອນໄອ້ ອາບນ້ຳ ໄອ້ລານອາບນ້ຳ ລານອັນ ພະເຈົ້າແປດທິດ ອະລະຫັນແປດທິດ ຫຼືວ່າໄອ້ ມັນ ອະລະຫັນແປດທິດມັນຍັງມີຕົ້ນໄມ້ນະ ແຕ່ວ່າອັນນີ້ມັນເປັນລານ ມີແຕ່ຫີນດາດແບບນັ້ນເບິ່ງເລີຍ. ທີນີ້ພໍໄປນີ້ ເດັກນ້ອຍສີ່ຄົນນະ ເຫຼືອຢູ່ຜູ້ດຽວເປັນຜູ້ຍິງ ນຸ່ງຊຸດຂາວ ນຸ່ງຊຸດຂາວນຳອອກໜ້າໄປນີ້ ອອກໜ້າຜົມໄປນີ້ ມັນຊິໄປຂ້າມເຫວ ມັນຊິມີສະພານປີກໄມ້ແຜ່ນໜຶ່ງ ຈາກຝັ່ງທີ່ເຮົາຢູ່ນີ້ ໄປອີກຝັ່ງໜຶ່ງ ຝັ່ງນັ້ນປີກໄມ້ມັນຊິເຂົ້າປະຕູເຈດີພໍດີ ເຈດີທອງເລີຍ. ເດັກນ້ອຍມັນຍ່າງອອກໜ້າຜົມໄປ ພໍມັນໄປຮອດຝັ່ງເຫວນີ້ ມັນໄປສ່ອງເບິ່ງເຫວ ພໍສ່ອງເບິ່ງເຫວມັນໜ້າວິນຫົວ ມັນຄືຈັ່ງມັນຊິຕົກເຫວ. ຜົມກໍເລີຍບອກວ່າ ອີ່ຫຼ້າ ເງີຍໜ້າຂຶ້ນ ຍ່າງເລີຍ ວ່າຊັ້ນ. ມັນກໍເຮັດຕາມທີ່ຄຳບອກ ມັນກໍຍ່າງເຂົ້າໄປ ຜົມກໍຍ່າງນຳກົ້ນມັນ. ພໍຍ່າງໄປ ປາກົດວ່າມັນຫາຍໄປ ຄວາມເປັນເຈດີກໍບໍ່ເຫັນ. ຜົມກໍເຂົ້າໄປໃນເຈດີນັ້ນລະ ເດັກນ້ອຍມັນເຂົ້າໄປ ແຕ່ວ່າພໍເຈດີຫາຍນີ້ ຜົມໄປປາກົດຢູ່ເມືອງເກົ່າໆ. ໂອ້ ອຸດົມສົມບູນເມືອງ ແຕ່ບໍ່ມີຄົນ ມີແຕ່ລົມວີໆຢູ່. ຜົມກໍຮູ້ເມື່ອຂຶ້ນ. ອັນນີ້ເລົ່ານິມິດໃຫ້ຟັງ. ຜົມໄປບອກ ເວົ້າໃຫ້ຫຼວງປູ່ຟັງ ຫຼວງປູ່ ເອີ ຖືກແລ້ວ ວ່າຊັ້ນ ນິມິດ. ເພິ່ນກໍອະທິບາຍໃຫ້ຊັບແສງນິດໜຶ່ງ ເພິ່ນບອກວ່າ ບຸກຄົນພິເສດກໍຄືທຳມະເບື້ອງສູງ ເພິ່ນວ່າ ເຮົາໂບດເກົ່າໆນັ້ນກໍຄືບາລະມີເຮົາເຄີຍບຳເພັນພຽນສະໄໝພຸດທະເຈົ້າປະທຸມມຸດຕະລະ ນີ້ຫຼວງປູ່ເພິ່ນບອກນະ. ແລ້ວກະສ່ວນແມ່ນ້ຳ ແມ່ນ້ຳກໍຄືຕັນຫາ ມັງກອນກໍຄືກິເລດ ມັນຂວາງກັນໄວ້ ວ່າຊັ້ນ. ສ່ວນເດັກນ້ອຍເພິ່ນບໍ່ໄດ້ອະທິບາຍ. ໂພນັ້ນກໍຄືໂພທິປັກขิຍະທຳ ພະພຸດທະເຈົ້າກໍຄືຢູ່ໃນໃຕ້ຕົ້ນໂພ ກັບໂພທິປັກຂີຍະທຳ ກໍຄືພຸດໂທນັ້ນລະ. ແລ້ວກະສ່ວນໄປເຫັນເດັກນ້ອຍ ຈາກເດັກນ້ອຍເຫຼືອຜູ້ດຽວນັ້ນ ຄືນາງລາຄະ ເດັກນ້ອຍນະ ລາຄະອອກໜ້າຜົມ ຜົມມີລາຄະນຳໜ້າ. ສ່ວນເຫວ ເຫວນັ້ນ ເຫວເລິກຄືຄວາມລັກ ຜູ້ວ່າແຄ່ນັ້ນ. ໂອ້ ທີນີ້ເມື່ອຂ້າມໄປແລ້ວ ຂ້າມເຫວໄປແລ້ວ ຂ້າມຫ້ວງເຫວ ແລ້ວກໍຕັນຫາຫຍັງກໍເພິ່ນວ່າໄປແລ້ວ ໄປເຫັນເມືອງເກົ່າກໍຖືກແລ້ວ ທາງເກົ່າກໍຄືສະຕິປັດຖານ. ນີ້ຄືຈົບເທົ່ານີ້. ຜົມກໍມານຶກ ໂອ້ ເຮົາຈະຕ້ອງໄປຈັ່ງຊີ້ເດ້. ກໍເລີຍເປັນກຳລັງໃຈຢ່າງໜຶ່ງໃຫ້ເຈົ້າຂອງ. ນີ້ນິມິດຕັ້ງແຕ່ສະໄໝບໍ່ທັນໄດ້ອອກປະຕິບັດເດ້ ແຄ່ຢາກໄປນັ້ນໄປ ກໍເລີຍໄປລອງເບິ່ງຢູ່ອັນຖ້ຳໂພທິສັດ ເອີຍ ບໍ່ແມ່ນ ຖ້ຳຫຼວງ ຖ້ຳອັນພະຍານາກ ນັ້ນນະ ຍັງຈຳບໍ່ລືມຢູ່ນີ້ ຍັງບໍ່ຄິດວ່າ ດີເນາະ ຜົມໄດ້ຝັນຢູ່ອາຈານ ແຕ່ວ່າປູລຸຍນ້ຳ ລຸຍນ້ຳເຄື່ອງແຂງເລີຍເດ້ ຍ່າງໄປຜູ້ດຽວ ເອົ້າ ຄືຜູ້ໃດຄືວ່າປ່ອຍຫຼວງປູ່ໄປຜູ້ດຽວຊັ້ນ ຜົມໄດ້ຍ່າງນຳກົ້ນເພິ່ນເດ້ ຍ່າງນຳກົ້ນຫຼວງປູ່ນີ້ ຍ່າງໄປບາດນີ້ ໄປຮອດກຸຕິເດ້ຄັບ ຫຼວງປູ່ເຫາະຂຶ້ນເລີຍກຸຕິນັ້ນ ບໍ່ມີບັນໄດຂຶ້ນ ຍັນກຸຕິໄມ້ສັກ ເອົາມານຳມາແມ່ວ່າຊັ້ນ ເພາະວ່າຜົມຂຶ້ນໄປຢູ່ກັບເພິ່ນໄດ້ຈັ່ງໃດ ຜົມງົງ ຜົມກໍ ໂອ້ ແຕ່ວ່າມັນກໍເລີຍເປັນກຳລັງໃຈຢູ່ອາຈານ ຊ່ວງຢູ່ນຳເພິ່ນນະ ມັນກໍເລີຍຮູ້ສຶກວ່າ ເພິ່ນໃສ່ແຕ່ອັງສາກັບສະບົງເດ້ ເພິ່ນຍ່າງລຸຍນ້ຳຄັບ ເຮົາກໍເລີຍເຫັນ ເຮົາວ່າ ຜູ້ຄືຍ່າງມາຜູ້ດຽວຊັ້ນ ກໍເລີຍໄປປະຄອງເພິ່ນນະ ຍ່າງໄປນຳເພິ່ນຄັບ ບາດໜຶ່ງຫຼວງປູ່ໄປຢູ່ທາງຫຼັງ ເພິ່ນໄປຂຶ້ນຢູ່ກຸຕິແລ້ວບາດນີ້ ມັນກໍເປັນກຳລັງໃຈໃຫ້ດີຢູ່ເດ້ ມັນກໍຫຼາຍແນວຢູ່ ຄືຢ່າງປີທີ່ຜ່ານມາຫຼວງປູ່ເວົ້າ ຄັນເວົ້າພາສາຫຍາບໆ ເພິ່ນ ຫຼວງປູ່ເພິ່ນກໍເສຍດາຍຢູ່ ທີ່ຈິງຫຼວງປູ່ເວົ້າສູ່ຟັງວ່າ ເພິ່ນວາງແລ້ວເດ້ອາຈານຄູ ປູ່ວາງແລ້ວ ວາງ ຄຳວ່າວາງນີ້ຄືວາງໃຈ ວາງໃຈວ່າມັນຄືຊິສ່ຳນີ້ລະ ຄືຊິໄດ້ສ່ຳນີ້ລະ ປູ່ວາງ ແຕ່ວ່າປີນີ້ພໍແຕ່ມີໝູ່ຂ້ານ້ອຍຂຶ້ນໄປນີ້ ປູ່ເອີ້ນຫາອາຈານມະຫາຈຳລອງ ເອີ້ນຫາອາຈານພະຄູອານັນ ເອ ເປັນຫຍັງຄືບໍ່ມາພ້ອມກັນເນາະ ວ່າຊັ້ນ ຄວາມໝາຍຂ້ານ້ອຍ ຄວາມໝາຍປູ່ຂ້ານ້ອຍເຂົ້າໃຈວ່າ ໝາຍຄວາມວ່າມັນຊິພິກແມ່ນຈັງ ມັນຊິພິກວັດນາຫຼວງຂຶ້ນມາ ມັນຊິຟື້ນຂຶ້ນມາ ຄືແຕ່ກີ້ປູ່ວາງ ໝາຍຄວາມວ່າມັນຄືຊິໄດ້ສ່ຳນີ້ ແຕ່ພໍແຕ່ເຫັນກະແສໂຕນີ້ຂຶ້ນມາ ປູ່ວ່າ ໂອ້ ມັນຊິພິກຂຶ້ນມາ ແຕ່ວ່າເສຍດາຍ ເສຍດາຍວ່າບໍ່ພ້ອມກັນ ຄັນພ້ອມກັນຂຶ້ນໄປແລ້ວນະ ໂອ້ ກໍເຫັນ ກໍເລີຍເຫັນທີ່ຂ້ານ້ອຍວ່ານະ ທີ່ວ່າ ໂອ້ ໝູ່ເຮົາຄິດເອົາບໍ່ໄດ້ດອກ ມັນເຖິງການເຖິງເວລາ ເຖິງຮອດຍາມທີ່ຕ້ອງກັນ ມັນເປັນເໝືອນກັບກຳລັງແມ່ນຂະໜາດ ກຳລັງທີ່ຊິຕ້ອງໃຊ້ກຳລັງສູງ ແລ້ວຕ້ອງເປັນກຳລັງທຳທີ່ບໍລິສຸດສະອາດນຳ ມັນຈັ່ງຊິຟື້ນໂຕນີ້ ແລ້ວກໍພິກໂຕນີ້ ຄັນບໍ່ຊັ້ນມັນຊິແຊ່ຢູ່ຄືຂ້ານ້ອຍວ່າ ຊິແຊ່ຄື 99 ເປີເຊັນນີ້ ຊິແຊ່ຄືກັນໝົດເລີຍ ທັງໆທີ່ຫຼວງປູ່ພະຍາຍາມຜັກດັນທຸກຢ່າງ ມັນຊິເປັນໄປໄດ້ຢູ່ດອກ ແຕ່ວ່າຄັນແມ່ນຜົມຢັ້ງເບິ່ງນີ້ສັກ 3 ເດືອນກວ່ານີ້ ແລ້ວຜົມຊິຂຶ້ນໄປລາຍງານ ເມື່ອລາຍງານແລ້ວ ຜົມກໍຈັ່ງຊິຖາມຄວາມເປັນໄປໄດ້ວ່າ ຜົມຄວນຊິມາຕໍ່ຢູ່ນີ້ ຫຼືຄວນຊິຢູ່ນາຫຼວງ ຈັ່ງຊ່ວງກ່ອນຊິມານີ້ ຜົມກໍບອກວ່າ ຜົມຢາກມາຢູ່ນີ້ ຫຼວງປູ່ວ່າຈັ່ງໃດ ຫຼວງປູ່ກໍວ່າ 100 ເປີເຊັນເນາະ ແມ່ນ ເລີຍວ່າ ແຕ່ວ່າສິ່ງທີ່ເພິ່ນບອກວ່າ ຄົບບັນດິດຕັ້ງຈິດຟັງທຳ ນີ້ຄືນັ້ນ ຜົມກໍຕັ້ງໃຈວ່າຄົບບັນດິດກໍຄືເອົາໃຈເຮົານີ້ນຶກເຖິງພະພຸດທະເຈົ້າ ຄູບາອາຈານເປັນທີ່ເພິ່ງ ແລ້ວກໍນຶກເຖິງທຳທີ່ເພິ່ນສອນ ຄັນອັນໃດຈື່ບໍ່ໄດ້ກໍເອົາມາຟັງ ແລ້ວກໍຕັ້ງໃຈ ອັນໃດຈື່ໄດ້ກໍເອົາມາລຽນເອົາເຈົ້າຂອງ ນີ້ຄືແມ່ນໂຕຢູ່ໄກ ແຕ່ວ່າເຮົາພະຍາຍາມເອົາທຳມະ ເອົານຶກເຖິງ ມີມື້ໜຶ່ງເຮົາຟັງອັນທີ່ຜົມມາໃຫ້ອາຈານຟັງນະ ຟັງໄອ້ຫຼວງປູ່ໝັ້ນ ທີ່ເພິ່ນເວົ້າເລື່ອງຂັນທະວິມຸດ ເພິ່ນວ່າລະວັງສັນຍາ ຍາມມື້ເຊົ້າມື້ໜຶ່ງນັ່ງສັນຍາມັນໄປຈື່ໄປຈຳ ແລ້ວກໍມາປຸງ ໂອ້ ຫຼວງປູ່ໝັ້ນກໍມາຫາເວີຍ ປາກົດຂ້າງຢ່າງຂຶ້ນມາເລີຍ ກໍນີ້ຄືຈິດເຖິງຈິດ ນຶກເຖິງຕອນສະໄໝມາຢູ່ເຂົານ້ອຍແລກໆ ຫຼວງປູ່ໃຫ້ໂອວາດ ມີຫຍັງຄິດຮອດກັນເດີ ຊັ້ນ ຜົມກໍເລີຍມີຊ່ວງໜຶ່ງທີ່ຈິດມັນທະເລຖະໄຫຼໄປປຸງແຕ່ງຕ່າງໆ ກໍເລີຍມີຄວາມຮູ້ສຶກວ່າ ຄືຈັ່ງມີແນວມາບິດໄສ້ ບິດ ຊິນັ່ງຊິເດີນ ພໍມື້ນັ້ນຍ່າງຈາກບິນທະບາດ ฉัນເຂົ້າມາກໍເຫັນ ຕອນນັ້ນຈິດກຳລັງຕື່ນເຕັ້ນເດ້ ກຳລັງເປັນກະແສໃໝ່ໆ ສາມາດ ຄວາມຮູ້ສຶກຄ້າຍໆວ່າມັນອາດຊິເປັນອຸປາທານປຸງແຕ່ງ ເຮົາຈິດມອງໄປຫຍັງ ເຮົາເວົ້າສາມາດສື່ ອັນມັນພິກໄດ້ນະ ມັນຊິເປັນອຸປາທານນະ. ພໍມອງໄປເຫັນຈອມປວກ ຄຳເວົ້າໜຶ່ງອອກມາ ໂອ້ຍ ເຖົ້າຫຳໂປງ ວ່າຊັ້ນ. ຄວາມເວົ້າເນີ້ຍ ອັນຈອມປວກນະມາບິດໃສ່ວ່ານະ ວ່າເຮົາໄປດ່າ ວ່າຮ້າຍ. ໂອ້ຍ ບິດເຮັດຈັ່ງໃດ? ມື້ນັ້ນໝົດມື້ ກໍເລີຍຄິດພໍ້ຄຳຫຼວງປູ່ ໂອ້ ຫຼວງປູ່ ເຂົາມາບິດໃສ່ເຮັດຈັ່ງໃດ? ທຳຄວາມພຽນບໍ່ໄດ້ ຊິເດີນຊິຍ່າງກໍມາບິດໃສ່ກັນ ບິດໄປບິດມາ ມັນເຈັບໃສ່. ໄດ້ຍິນສຽງຫຼວງປູ່ ຫຼວງປູ່ວ່າຈັ່ງໃດ? ຢູ່ໃຜຢູ່ມັນຕົວະ. ຈິດຮັບກະແສຫຼວງປູ່ ຢູ່ໃຜຢູ່ມັນ. ໂອ້ຍ ອັນນີ້ຢຸດເລີຍ. ຮ້ອງຢຸດເລີຍ. ເພາະສະນັ້ນ ຄົບບັນດິດຕັ້ງຈິດຟັງທຳ ນຶກເຖິງ ແມ່ນໄປຢູ່ຫວ່າງຫັ້ນ ປີຫວ່າງຫັ້ນເພິ່ນກໍໃຫ້ເດ້ ຕອນໄປອາເມລິກາ. ມີຫຍັງກໍໂທມາໄດ້ ເທັກໂນໂລຢີມັນທັນສະໄໝ ຄັນນຶກບໍ່ຮອດ ເພິ່ນວ່າ. ເຮົາບໍ່ໄດ້ ເລີຍບໍ່ໄດ້ໂທ ເພາະວ່າເຮົາບໍ່ໄດ້ໄປຢູ່ປະຕິບັດແທ້ໆ. ອັນສະຖານທີ່ມັນຈຳກັດ ແຕ່ວ່າສ່ວນທີ່ມັນເປັນໄປນີ້ ຄວາມຮູ້ສຶກວ່າມານ ມານມັນມາທະລຸທະລວງເທິງໂຍມເທິງພະ. ທີ່ຈິງມັນຊິພໍຊິຢູ່ໄດ້ຢູ່ ແຕ່ມັນໄປທະລຸທະລວງອັນອີນາງອັນຝຣັ່ງນະ. ເວົ້າກັບເຮົາເວົ້າຈັ່ງໜຶ່ງ ພໍໄປເວົ້າກັບເຂົາອີກຈັ່ງໜຶ່ງ. ປິດໄປ ບາດມັນເລີຍເຮັດໃຫ້ແຕກກະໂຍງໄປ ພໍແຕກກັບມາ ຜົມກໍຮູ້ສຶກວ່າ ເອີ ເຂົາບຽດບັງດີໆ ກະແສເຂົາແຮງ ກຳລັງທາງພຸ້ນນະ. ແລ້ວເຮົາຊິກັບມາທີສອງແຫຼະ. ແຕ່ວ່າກໍມີສ່ວນຢູ່ວ່າ ມານມັນ ອະພິສັງຂານມານ ມານຫ້າ ມັນມີຢູ່ ແຕ່ວ່າຄັນເຮົາເຂົ້າໃຈແລ້ວ ຄັນເຮົາເຂົ້າໃຈຫຼັກການຂອງປະຕິດຈະສະມຸບາດເດີ ໄປທຳຄວາມເຂົ້າໃຈໃຫ້ໄດ້ກັບຂັນຫ້າທີ່ມັນກະທົບກັນ. ນີ້ເປັນອຸປະກາລະທີ່ອາຈານເວົ້າເລື່ອງອັນຈິດມັນຖອນ ເຫຼືອຢ່າງດຽວ. ຄັນຫາກວ່າໃນຊ່ວງທີ່ເຂົ້າສະມາທິນີ້ ບໍ່ຕ້ອງໄປນັ່ງດົນ ເພາະນຶກວ່າຊິເຂົ້າ ທີ່ເພິ່ນເອີ້ນວ່າວະສີນະ ນຶກປັບ ເຂົ້າປັບ ບໍ່ຕ້ອງໄປແຊ່ຢູ່ຫັ້ນ. ພໍເຂົ້າໄປແລ້ວນີ້ ປະມານຈັກສ່ຽວວິນາທີທີ່ເຂົ້າໄປ ສາມາດຕັ້ງໃຫ້ມັນຢູ່ຂະນະປະຖົມ ທຸຕິກໍໄດ້ ໃຫ້ມັນຢູ່ແຄ່ນັ້ນ ຂະນິກະ ບໍ່ຕ້ອງໄປອັບປະນາ. ຫຼວງປູ່ເພິ່ນເຄີຍສອນຊ່ວງນັ້ນ ນຶກປັບ ທະລຸປັບໂລດ ທະລຸປັບແລ້ວກັບຖອຍປັບ ມາຕັ້ງສູ້ກັບກິເລດບາດນີ້ ນຶກໃຫ້ມັນເປັນທຳມະວິຊະຍະ. ທີນີ້ສິ່ງທີ່ຊິຕັ້ງໄວ້ກໍຄື ນຶກເຖິງໂສ້ ສາຍໂສ້ນັ້ນລະ ຄືປະຕິດຈະສະມຸບາດ ເອົາຂຶ້ນມາເບິ່ງ ຂະນະນີ້ ຂະນະປັດຈຸບັນ ມັນປາກົດອີ່ຫຍັງເຫັນ ກາຍ ເວທະນາ ຈິດ ທຳ ມັນຊິປາກົດຢູ່ແລ້ວ ແຕ່ວ່າຂະນະຈິດນະ ມັນໄປຈັບເອົາຫຍັງ? ມັນຈັບຈິດບໍ່? ຂະນະທີ່ເຫັນຈິດ ມັນເຫັນກາຍບໍ່? ມັນຊິເຫັນໄປໝົດພ້ອມໆກັນ ແຕ່ທີນີ້ອັນໃດມັນຊັດ ເຮົາຊິຕາມຫຼັກວິຊານະ ມັນຊິລຽນທີລະອັນແມ່ນບໍ່? ກາຍ ເວທະນາ ຈິດ ທຳ ແຕ່ວ່າຫຼັກປະຕິບັດແທ້ໆນະ ມັນບໍ່ລຽງຈັ່ງຊັ້ນເດ້. ມັນແລ້ວແຕ່ຂະນະທີ່ມັນເກີດຂຶ້ນ ຂະນະທີ່ມັນເກີດຂຶ້ນ ສິ່ງທີ່ ຈັ່ງທີ່ວ່າ ຕາ ຮູບກະທົບກັນເຂົ້າເກີດຜັດສະ ຜັດສະຕົວນີ້ ຈັກຂຸວິນຍານເກີດອີ່ຫຍັງ ມັນເປັນຂັນຂຶ້ນມາແລ້ວ ຂັນຂຶ້ນມາແລ້ວ ຂັນແລ້ວ ຫຼວງປູ່ພຸດທະທາດເພິ່ນວ່າຈັ່ງໃດ? ຂັນອັນໃດມັນເປັນຂັນຊື່ໆ ອັນໃດເປັນອຸປາທານະຂັນ ເພາະວ່າພະພຸດທະເຈົ້າເພິ່ນສະຫຼຸບແລ້ວວ່າໃຫ້ຮູ້ຈັກທຸກ ທຸກທີ່ວ່ານັ້ນຄືອຸປາທານະຂັນ ໃຫ້ເຮົາໄປຈັບຕົວນັ້ນ ຖ້າມັນຂັນຊື່ໆນີ້ກໍຄືມັນປົກກະຕິ ຄືມັນຊິເປັນຂັນຢູ່ຈັ່ງຊີ້ຊື່ໆ ມັນເກີດຂຶ້ນຄື ເພາະມີຕາ ການມອງເຫັນຈຶ່ງມີ ເພາະມີເທົ້າສອງຂ້າງ ການກ້າວໄປຖອຍຫຼັງຈຶ່ງມີ ເພາະມີທ້ອງ ຄວາມຫິວຈຶ່ງມີ ມັນຊິເຂົ້າ ເພາະມີມື ການຄູ່ການຢຽດຈຶ່ງມີ ທີ່ພະພຸດທະເຈົ້າເພິ່ນຕັດ ມັນຊິເປັນໂດຍອັດຕະໂນມັດຂອງມັນ. ນີ້ທີ່ຜົມຟັງເດ້ ແຕ່ວ່າຜົມກໍພະຍາຍາມຢູ່ ອາຈານໃຫຍ່ກໍລອງໄປ ສະແດງວ່າຫຼວງພໍ່ກໍຊົງຕົວນີ້ຢູ່ ພໍຄົບກຳນົດກໍຊິຂຶ້ນໄປກາບປູ່ຕາມກຳນົດນັ້ນລະ ກໍຊິບໍ່ຂຶ້ນໄປກ່ອນຄັບ. ຜົມກໍຊິຂຶ້ນໄປຫຼັງຈາກທີ່ ມາຄາແລ້ວບໍ່? ຄັບ ຂຶ້ນໄປກະຄືເບິ່ງກ່ອນວ່າຄວາມສະດວກແບບໃດ ອາດຊິໄປ ກໍຈິງໆແລ້ວ ເພາະວ່າມາຄານີ້ຜົມກໍອອກພໍດີ ອອກ ກໍຄົງຊິມີສັດທາມາຕອບຮັບ. ພໍດີກໍສົງເຄາະເຂົາເຈົ້າຕາມເຫດຕາມປັດໄຈ. ດີແລ້ວ ຂອບຄຸນເດີ ເມດຕາມາຢ້ຽມມາຢາມ. ໂຕໃດມັນຊັດຂະໜາດ ຊ່ວງທີ່ອາຈານຄູຢູ່ນີ້? ມັນກໍເປັນຈັງຫວະ ຊ່ວງແລກມັນໄດ້ປີຕິ ໄດ້ຄວາມຮູ້ສຶກເບົາສະບາຍ ແຕ່ຊ່ວງຫຼັງນີ້ ຜົມກັບມາຈະເລີນເນັ້ນປັນຍາ ຄວາມສະຫງົບມັນກໍເລີຍຊິບໍ່ຄັກປານໃດ. ຜົມຊິຢູ່ໃນຕົ້ນໆ ຄ້າຍໆກັບວ່າເບິ່ງອາການຂອງຈິດທີ່ມັນໄປກະທົບ ທີ່ວ່າປະຕິດຈະສະມຸບບາດນະ. ຄັບ ເພາະວ່າຫຼວງປູ່ເພິ່ນໃຫ້ຕັ້ງແຕ່ຕົ້ນວ່າ ຢ່າຊິໄປເອົານຳກັນ ສະມະຖະ ວິປັດສະນານີ້ ເອົາຢ່າງໃດຢ່າງໜຶ່ງ. ໃຫ້ທົດລອງວ່າສະມະຖະເປັນໃດ ດີບໍ່? ຄັນດີກໍເອົາສະມະຖະຢ່າງດຽວ ແຕ່ວ່າໃຫ້ປຽບທຽບກ່ອນ. ຜົມມາເບິ່ງແລ້ວນີ້ ຕອນນີ້ຜົມເຂົ້າສະມະຖະສະຫງົບຊື່ໆບໍ່ໄດ້ ເພາະຈິດມັນບໍ່ໄປ ຈິດມັນຊິອອກມາ ມາຖອນມາຕັນ ຍິ່ງແຕ່ປັນຍາ. ມັນກໍເລີຍເອົາຟັງຊະກ່ອນ. ສັບດາ ທັງເດືອນມົກກະລານີ້ ຜົມບໍ່ຄ່ອຍໄດ້ທຳຄວາມສະຫງົບເປັນແບບເລິກ ເກີດເລິກນະ. ມັນມີແຕ່ຢູ່ໃນເບື້ອງຕົ້ນ. ກະວ່າເບື້ອງສຸດທ້າຍນີ້ ຈະຊິລອງເບິ່ງອີກຈັກຖ້ຽວ ວ່າຊິເປັນຈັ່ງໃດ ກໍຍັງບໍ່ສາມາດ. ແຕ່ວ່າສິ່ງທີ່ປາກົດນັ້ນ ມັນຄ້າຍໆກັບວ່າ ອະກຸສົນທີ່ຜົມ ມັນ ທີ່ອາຈານວ່ານະ ວິບາກຂັນນະ ມັນມາກວນ. ເພາະວ່າຂັນຂອງຜົມນີ້ ມັນຖືກກະແສທາດ ອັນເປັນອະກຸສົນທາດ ມັນແຊກແຕ່ດົນ ແລ້ວມັນແຊກເລິກ. ຫຼວງປູ່ເພິ່ນ ຕອນແລກໆທີ່ຂຶ້ນໄປຫາຫຼວງປູ່ນະ ຫຼວງປູ່ບອກວ່າ ບໍ່ມີຜູ້ໃດຊ່ອຍເຈົ້າໄດ້ ນອກຈາກພະພຸດທະເຈົ້າກັບພະອໍລະຫັນ. ນີ້ຄືກະແສທາດທີ່ອະກຸສົນທາດມັນແຊກເຂົ້າໄປ. ທີ່ຈິງນັ້ນມັນກໍເປັນ ເຮັດໃຫ້ຈິດເຮົາບໍ່ເປັນສະມາທິ. ພໍເຮົາຊິເດີນສະມາທິນີ້ ມັນຊິເຂົ້າມາຂັດ ມັນເຕັ້ນຂວາງພາກໂລດ. ທີ່ຜົມບອກອາຈານນະ ຄັນຈິດຜົມ ຄັນອັນໂຕນີ້ເຂົ້າມາ ມັນຊິມືດ ມັນຊິຄຸມເຈົ້າຂອງບໍ່ຢູ່. ມັນເປັນຈິດສະຕິວິປະລາດ. ເພາະວ່າຊ່ວງນັ້ນທີ່ຜົມນີ້ ຜົມເລົ່າລາຍລະອຽດເນາະ ໝາຍເຖິງວ່າຜົມປ່ອຍໃຫ້ພວກອະກຸສົນນະເຂົ້າມາແຊກທາດຜົມ. ຜົມໃຫ້ເຂົາເຈົ້າອົບສະໝຸນໄພ ຜົມສະຫຼົບເລີຍບາດ. ພໍຜົມສະຫຼົບນີ້ ເຂົາເຂົ້າແຊກຕອນນັ້ນລະ. ຊ່ວງແລກນີ້ຜົມຕົກລົດໄຖກ່ອນ. ພໍຜົມຕົກລົດໄຖແລ້ວ ຈິດຜົມກໍ ເຂົາກໍມາແຊກຕັ້ງແຕ່ແລກແລ້ວ. ຊ່ວງທີສອງນະ ຜົມມາອົບສະໝຸນໄພ. ຊ່ວງທີສາມນະ ຜົມໄປຝັງເຂັມ. ນີ້ລະ ເຂັມນີ້ອັນຕະລາຍ ເຂັມນີ້ເຂົາຝັງໄວ້ໝົດ. ເພາະສະນັ້ນ ຜົມ ຂົນ ເລັບ ຟັນ ໜັງ ຜົມນີ້ ຄັນເວົ້າໃນທາງໄສຍະສາດນະ ເຂົາເອົາໄປໝົດແລ້ວ ເຂົາຊິປຸງຍາມໃດກໍໄດ້. ແຕ່ຜົມອາໄສທາດຂອງຜົມນີ້ເປັນພຸດໂທ ມັນເປັນວິບາກເກົ່າຜົມ. ສະໄໝຕະກີ້ຜົມຄືຊິແມ່ນໄປເຮັດເລ່ນຂອງຫຼາຍ ຂອງບໍ່ດີບໍ່ງາມ ກໍເລີຍເປັນວິບາກ. ຫຼວງປູ່ຕອນນັ້ນກະແສຄືຈັ່ງຊິຜ່ານຢູ່ເລື້ອຍ. ມີຊ່ວງວັນທີ 30 ມີນາ ຕອນນັ້ນຢູ່ໃຕ້ ໄອ້ໜ້າພຸດທາວາດ ແຖວໄອ້ຕົ້ນປະດູ່ລາຍນະ ຫຼວງປູ່ສະແດງທຳຢູ່ທາງລ່າງ. ກ່ອນໜ້ານັ້ນສອງມື້ ຜົມໄປກາບຫຼວງປູ່ ຫຼວງປູ່ບອກວ່າ ດຽວຊິຕັດກຳໃຫ້ ແຕ່ວິບາກຕ້ອງໃຊ້ເອງເດີ ວ່າ. ວັນພະໜ້ານີ້ ພໍຮອດວັນພະ ຜົມໄປຟັງເທດນຳ ມີຄຳເວົ້າທີ່ຫຼວງປູ່ສະແດງທຳມື້ນັ້ນ ໂອ້ ເພິ່ນບອກວ່າມັນມີຄຳເວົ້າໜຶ່ງທີ່ມັນເຮັດໃຫ້ຈິດຜົມເປີດອອກ. ຫຼວງປູ່ບອກວ່າຫຍັງ? ຈິດນະມັນບໍ່ທຸກດອກ ໄອ້ທີ່ທຸກນະມັນກິເລດ. ພໍເວົ້າຈັ່ງຊັ້ນ ຄຳເວົ້ານັ້ນ ຜົມໂລ່ງເລີຍແໝ. ພໍໂລ່ງເບົາສະບາຍແລ້ວບັດ. ພໍຫຼັງຈາກເທດຈົບແລ້ວ ຫຼວງປູ່ຊິຂຶ້ນກຸຕິ ເພິ່ນລຸກຂຶ້ນກັບຈານຕີຍ່າງໄປ ຜົມກໍເລີຍ ປະນົມມືເບິ່ງໄປ ທີແລກນົມມືເບິ່ງໄປ ແລ້ວກໍຫຼັບຕາ. ພໍຜົມຫຼັບຕານີ້ ຜົມເຫັນແຕ່ອາຈານຕີຍ່າງຂະເຍາະ ຂະເຍາະ ຂະເຍາະ ຜົມກໍເລີຍມືນຕາເຫັນຫຼວງປູ່ຍ່າງອີກ. ເອະ ເມື່ອກີ້ຂ້າຫຼັບຕາບໍ່ເຫັນຫຼວງປູ່ ກໍເລີຍຫຼັບຕາອີກ ຫຼັບຕາກໍເຫັນແຕ່ອາຈານຕີຍ່າງໄວ້ອີກ ສາມເທື່ອ ເຫັນຫຼວງປູ່ໄປ ຫາຍໄປ. ແຕ່ກໍໂງ່ຄືເກົ່າລະ ຈິດຍັງໂງ່ຢູ່. ຫຼວງປູ່ໃສ່ອະພູຕະທຳສອນຜົມອີກ. ໝາຍຄວາມວ່າຈັ່ງໃດ? ໝາຍຄວາມວ່າຈັ່ງໃດທ່ານມະຫາ? ອະພູຕະທຳ. ຫຼວງປູ່ສອນຜົມວ່າ ຫາຍໂຕ. ໂອ້ ແຕ່ວ່າຜົມນີ້ບໍ່ເຂົ້າໃຈ. ອໍ ໃຫ້ຫາຍໂຕ ຕອນນັ້ນຈິດ ຄັບ ເທົ່າທຸກມື້ນີ້ ຄືຈິດມັນເປັນ ແຕ່ວ່າດ້ວຍວິບາກຜົມມັນບໍ່ທັນເໝິດ ມັນຂຶ້ນໆລົງໆ ຂຶ້ນລົງໆ ດຽວດີດຽວຮ້າຍ ດຽວດີດຽວຮ້າຍ. ໂອ້ ຕອນນີ້ເຫັນ ໂອ້ ຕອນນີ້ມັນກະເຕື້ອງມາຫຼາຍແລ້ວຂະນ້ອຍ. ບໍ່ຄືຕອນໄປເຂົາ ບໍ່ຄືຕອນໄປທຳໂພທິສັດເດ້ ອັນນັ້ນໜັກ. ໄປອາເມລິການີ້ຖືວ່າ 50-50 ຢູ່ ແຕ່ຕອນນີ້ບໍ່ແມ່ນຄັບ ຕອນນີ້ຂຶ້ນມາ 70 80 ແລ້ວ. ກໍເລີຍບາດມັນເປັນລັກສະນະເປັນອາການ ຜົມຢູ່ນຳເພິ່ນ ມາຕະຫຼອດເດ້. ຄືລັກສະນະອາການນີ້ກະນຶກເຖິງບົດທຳ ບົດນິມິດທີ່ເລົ່າໃຫ້ຄູບາອາຈານຟັງນັ້ນ ກະໄດ້ມີກຳລັງໃຈ ຢ່າງໜ້ອຍໆ ຈັກມື້ໜຶ່ງເຮົາຄົງຊິໄດ້ເຫັນທາງເກົ່າ. ຄັບ ຄັບ ເຫັນໝູ່ບ້ານເມືອງເກົ່າ. ເອົ້າ ຜົມມານີ້ຜົມກໍຄືເຫັນໜ້າເດ້ ຜົມກໍເລີຍ ເພິ່ນນີ້ກໍເປັນຍັງບຸນຢູ່ ຊວນກັນມາໂລດເດ້. ຂອບຄຸນຫຼາຍໆທີ່ເມດຕາມາສົງເຄາະ. ທີ່ຈິງກໍບໍ່ໄດ້ໄປໃສມາໃສດອກ ກໍຢູ່ນັ້ນ. ບໍ່ ຄິດຮອດເພິ່ນຢູ່ ຄິດຮອດຢູ່ ແຕ່ຫາຈັງຫວະຢູ່ຂະນ້ອຍ. ແຕ່ວ່າກະເຖິງຈັ່ງໃດກໍຕາມ ກັນລະຍານະມິດ ຂອບຄຸນເມດຕາ ແຕ່ສິ່ງທີ່ນຶກເຖິງອາຈານມະຫາຢູ່ ວ່າຈັ່ງໃດກໍໄດ້ ຄືນຶກໄປວ່າ ໂອ້ ເຮົານີ້ມັນສູ້ມານຳກັນ. ຄັບ ແຕ່ວ່າດີວ່າທ່ານມີທີ່ເພິ່ງຫັ້ນລະ ມີຫຼວງປູ່. ຜົມມັນຊິຕ້ອງເຂົ້າໆອອກຈັ່ງຊີ້ລະ ຜົມຊິໄປຕາຍແໜ້ນຢູ່ຫັ້ນບໍ່ໄດ້ ເພາະວ່າຈິດຜົມມັນກະຢູ່ຫັ້ນກະ 7 ປີ 8 ປີ. ເອ ມັນກະໄດ້ຂຶ້ນໆລົງໆ ກໍລອງໆມາ ກໍເລີຍໄປຖາມເພິ່ນ. ທີ່ຈິງໆນະ ມັນຊິໄປຕັ້ງແຕ່ປີກ່ອນ ຢາກໄປຢູ່ຜູ້ດຽວ ຊິໄປຝັ່ງລາວ ຫຼວງປູ່ກໍຫ້າມໄວ້ ຢ່າໄປ ໄປອາເມລິກາຊະ ເພິ່ນວ່າ. ເພາະຕອນນີ້ສະຫຼຸບເລີຍລະຄັບ ບໍ່ຕ້ອງໄປໃສຄັບ ຢູ່ຊີ້ລະ ໄປມາຊິ ຜົມເຮັດຈັ່ງຊີ້ເດ້. ເພາະວ່າເຂົາມາມອບໃຫ້ຫຼາຍໝ່ອງ ຫຼວງປູ່ບໍ່ໃຫ້ມາຫາໄປບຳເພັນ ບຳເພັນແລ້ວລົງໄປເຮັດງານ. ຜົມເຫັນແລ້ວຄັບ ຜົມເຫັນແລ້ວເປັນຫຍັງເພິ່ນຄືບໍ່ໃຫ້ຜົມຮັບ ຜົມຮັບແລ້ວຜົມຈິງຈັງຄັບ. ຜົມເປັນຄົນຍຶດຕິດເລັວຄັບ ຖ້າຄືມີກໍຕ້ອງປ່ອຍອອກຄັບ ຄັນມີກໍຕ້ອງໃຫ້ນະ ພໍອາຍຸ 10 ພັດມື້ ພໍຢູ່ໄດ້ຫຼວງພໍ່. ເພິ່ນເລີຍວ່າ ເອົ້າ ພໍເຮົາມາໃຊ້ພະລັງເບິດໄປຊາດໃໝ່ຄັບ. ແລ້ວກໍມາຈັ່ງຊີ້ ມັນຈະໄປເກີດ ອັນນີ້ຕອນນີ້ນະ. ກໍເລີຍວ່າ ເອີ ຕອນນີ້ກຳລັງໃຊ້ຄັບ ເອົາມາໃຊ້ຕອນນີ້ ທີ່ມາທຸດົງນີ້ມາໃຊ້. ອັນນີ້ນຶກເຖິງອາຈານວັນທະຍາຢູ່ເດ້. ຄັບ ເປັນຈັ່ງໃດເນາະ? ໂອ້ ນີ້ຕ້ອງຖາມເພິ່ນນີ້ ເພິ່ນຂຶ້ນໄປງວດສຸດທ້າຍ ເປັນຈັ່ງໃດ ລາວສູງ ວັນທະຍາ ເທົ່າທີ່ຜ່ານມາກໍຖືວ່າໃຊ້ໄດ້ຢູ່ຈັ່ງ ໃຊ້ໄດ້ ເພາະວ່ານ້ອງອິນຊີໃຫຍ່ພໍຊິຮັບກະແສ ເທົ່າທີ່ຄຸຍກັນ ຖືວ່າຊິຮອງຮັບຫຼວງປູ່ ຄັບ ຮອງຮັບງານຂອງວັດ ຜູ້ອື່ນບໍ່ໄດ້ເຂົ້າໃຈຄືວັນທະຍາເດ້. ຜົມເບິ່ງຢູ່ວ່າ ຄືເຈົ້າຄຸນເພິ່ນກະງານໜັກ ຄັບ ແຕ່ເພິ່ນກະໄປໂລກຫຼາຍ ຄັບ ສ່ວນພະຄູລອງກະຈັ່ງ ຄັບ ເຮົາເຫັນກັບຍັງບໍ່ໝັ້ນຄົງ ຄັບ ໃນສະຖານະການຂອງທຳມະ ຄັບ ຄວາມເຢັນຍັງບໍ່ມີ ຄັບ ເພາະວ່າເພິ່ນທຳງານ ແຕ່ວ່າຜູ້ທີ່ຊິເປັນທີ່ເພິ່ງທາງທຳເນີ້ຍ ເຢັນໆເນີ້ຍ ຄັບ ມັນກໍຍັງບໍ່ຊັດເຈນ. ຈັ່ງອາຈານທອຍເພິ່ນກໍ ເພິ່ນບໍ່ປາກບໍ່ເວົ້າ ແຕ່ວ່າເພິ່ນໃຊ້ຄວາມນິ່ງ ກະແສມັນວິບາກເພິ່ນຍັງບໍ່ທັນໝົດ ຄັບ ຄືຈັ່ງຜົມນີ້ກໍວິບາກຍັງຢູ່ຢູ່. ຜົມກໍນຶກເຖິງຫຼວງປູ່ວ່າ ຈັ່ງໃດກໍຊ່າງ ອັນ ຜົມຊິຕ້ອງເຮັດໃຫ້ເກີດທຳມະທາຍາດໃນຄວາມຮູ້ສຶກນີ້ນະ ຄັບ ໄປບູຊາຄຸນຫຼວງປູ່ຕາມທີ່ເພິ່ນບອກ. ເທົ່າທີ່ສຳຜັດກະແສເນາະ ຕອນນີ້ຫຼວງປູ່ເພິ່ນຂ້ຽວແມ່ນຂະໜາດ ຟັງ ໄປຟັງນີ້ ແຕ່ຟັງໃໝ່ໆນີ້ ໄປຟັງອັນເກົ່າບັດ ອັນຟັງອັນເກົ່າ ຫຼວງປູ່ເຮັດຈັ່ງໃດ ຫຼວງປູ່ກໍຊິເວົ້າ ຈອບເອົາຄຳສອງຄຳນັ້ນລະ ໃນການບຳເພັນປະພຶດປະຕິບັດ ຊິເບິ່ງທຸກນີ້ເບິ່ງຈັ່ງໃດ ຊິເຮັດກັບທຸກນີ້ເຮັດຈັ່ງໃດ. ປັດຈຸບັນຄູ່ມື້ບໍ່ປານໃດເນາະຍາມ ແຕ່ວ່າອັນຄວາມເກົ່າທີ່ຫຼວງປູ່ເພິ່ນເວົ້າໄວ້ ການສູ້ກັບທຸກ ເບິ່ງທຸກນີ້ ຊິຢູ່ເໜືອທຸກນີ້ ຢືນທຸກນີ້ ຢືນຈົນມັນເຊົາທຸກ ນັ່ງຈົນມັນເຊົາທຸກ ມັນທຸກກັບນັ່ງນີ້ ນັ່ງຈົນເຊົາທຸກ ຢ່າໄປເຮັດແນວອື່ນ. ເດີນກໍຄືກັນ ນອນກໍຄືກັນ. ໂອ້ ແຕ່ກີ້ເພິ່ນວ່າ ພາສາໝໍເຮົາໄດ້ຍິນຕະຫຼອດ ມັນຈະຄືວ່າ ຕາຕໍ່ຕາ ຟັນຕໍ່ຟັນ ເກືອຈິ້ມເກືອ ເຂັມຈິ້ມເຂັມ ຫຼວງປູ່ຊິເວົ້າຕະຫຼອດ ແຕ່ວ່າມັນບໍ່ຊັດຄືຈັ່ງປູ່ວ່າ ວິທີການຂອງປູ່ເຮັດນີ້ ປູ່ເຮັດຈັ່ງຊີ້ ເຮັດມາຈັ່ງຊີ້ ເຂົາໃຫ້ຢືນຊົ່ວໂມງໜຶ່ງ ປູ່ຕ້ອງຊັດ 3 ຊົ່ວໂມງ 4 ຊົ່ວໂມງເລີຍຈັ່ງຊີ້. ນິໄສຂອງເພິ່ນຕ້ອງກ້າ ຕ້ອງກ້າແລກແບບນັ້ນ. ໂອ້ ແນວທາງ ບາດນີ້ທີ່ເຫັນຊັດກໍຄືຫຍັງ ຂ້ານ້ອຍໄປຂໍສອງເທື່ອສາມເທື່ອຢູ່ຫັ້ນ ຂໍຊິເຂົ້າບຳເພັນຕໍ່ເນື່ອງຈັກ 10 ປີ ວ່າຢາກດຳເນີນປະຕິປະທາປູ່ ເກັບໂຕຈັກ 10 ປີ ຂໍສອງເທື່ອປູ່ບໍ່ອະນຸຍາດ. ບາດນີ້ເພິ່ນເລີຍໄປເວົ້າອາຈານທອຍ ໄປຂ່ຽວອາຈານທອຍ ໄປແຊ່ເຮັດຫຍັງ ໄປຢູ່ເຮັດຫຍັງ ໂລກມັນໄປຮອດໃດແລ້ວ ໝູ່ເຮົາເພິ່ນມາແຊ່ເຮັດຫຍັງ ມາຄ້າງມາຄາຢູ່ທຳໄມເປັນສິບໆປີ ທຳອະໄລຢູ່ ລີບອອກມາ ລີບອອກມາ ລີບເຫັນ ເພາະວ່າມັນຊົ່ວຂະນະດຽວ. ຄັບ. ຊົ່ວຂະນະດຽວ ການຮູ້ ການເຂົ້າໃຈນີ້ ມັນຊົ່ວຂະນະດຽວ ມັນເປັນ 10 ປີ 20 ປີອະໄລ. ຄືຈັ່ງທີ່ຜົມເວົ້າ ຄັບ ຟັງຄຳເວົ້າຫຼວງປູ່ນີ້ ຜົມຊິອອກຫຼາຍເທື່ອເດ້. ຄັບ. ແຕ່ວ່າໄອ້ໂຕກະແສຄວາມອາໄລມັນຍັງມີຢູ່. ແມ່ນໆ. ມັນບໍ່ທັນໄປ. ຄັບ. ຖືກແລ້ວທີ່ອາຈານວ່າ. ໝາຍຄວາມວ່າຈັ່ງໃດຄັບ? ໝາຍຄວາມວ່າຈັ່ງໃດ ທີ່ກ່ຽວກັບພໍ່ທອຍ ໄປຢູ່ຫຍັງຮອດ 10 ປີ? ອາຈານ ໝາຍຄວາມວ່າຈັ່ງໃດ? ກໍບົດພິສູດກໍຊັດເຈນວ່າ ບໍ່ແມ່ນຜູ້ບໍ່ເຄີຍເຂົ້າ 10 ປີເຂົ້າມາແລ້ວ. ອັນເຮົາກໍເຄີຍເຂົ້າ 10 ປີມາແລ້ວ. ຄືມັນຄົນລະພາວະແລ້ວອາຈານ. ຄືມັນ ມັນແມ່ນຢູ່ສະໄໝເປັນບ່າວ ສະໄໝໃໝ່ໆ ສະໄໝມີສັດທາຄັກໆນີ້ ມັນເຮັດຈັ່ງຊັ້ນ ມັນເໝາະ. ແຕ່ຕອນນີ້ໄມ່ໃຊ່ແລ້ວອາຈານ. ເວລາມັນບໍ່ໄປຈັ່ງຊັ້ນ. ໜຶ່ງ ຮ່າງກາຍເຮົາ ເຮົາກໍບໍ່ອະນຸຍາດໃຫ້ເປັນຈັ່ງຊັ້ນ ມັນປ່ຽນ ຮ່າງກາຍມັນປ່ຽນແລ້ວ. ສະພາບຈິດຂອງເຮົາ ໃນຂະນະທີ່ກາຍເຂົາປ່ຽນໃຫ້ດູ ໃຈເຂົາກໍປັບຢູ່ ແຕ່ວ່າທິດຖິຂອງເຮົາມັນບໍ່ຍອມ. ຖືກໆ. ບໍ່ຍອມປັບຕາມກາຍຕາມໃຈທີ່ມັນຖືກ ແລ້ວມັນຊິໄປເໝາະກັນແນວໃດຢູ່ບັດນີ້ອາຈານ? ແລ້ວເຮົາຈະທຳຍັງໄງກັນ? ຢູ່ກໍຢູ່ຊື່ໆ 10 ປີ ຄົບ 10 ປີຢູ່ ແຕ່ 10 ປີ ມັນແຄ່ໄດ້ອະໄລ ໄດ້ປະຫວັດສາດວ່າ ເອີ ເຄີຍຢູ່ເຂົ້າ 10 ປີ ແຕ່ວ່າມັກຜົນມັນໄມ່ປາກົດອາຈານ ແລ້ວທ່ານຊິໄປແຊ່ເຮັດຫຍັງ? ແລ້ວຈະທຳຍັງໄງກັນ? ຮະ? ທຳຍັງໄງກັນ? ເອົາ ກໍປັບມາ ທຳຍັງໄງມັນຈະເຂົ້າໃຈ? ສິ່ງທີ່ຜົມມອງເຫັນຢູ່ຕອນນີ້ ຄັບ ຄືໃຫ້ມັນແຈ້ງປະຕິດຈະສະໝຸບບາດ. ຄືຈັ່ງອາຈານເວົ້າ ຄັນແຈ້ງມື້ໃດເນີ້ຍ ທີ່ພຸດທະເຈົ້າອະທິບາຍແບບຊັດເຈນເລີຍນີ້ ກໍຄືວ່າ ຮູ້ໄອ້ຊາດ ຊະລາ ມໍລະນະ ຮູ້ທີ່ເກີດຂອງຊາດ ຊະລາ ມໍລະນະ ຮູ້ຄວາມດັບຂອງຊາດ ຊະລາ ມໍລະນະ ຮູ້ທາງອອກປະຕິປະທາຈາກຊາດ ມໍລະນະ ຮູ້ເປັນຂະບວນ ຂະບວນ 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 ນີ້ອະທິບາຍໄດ້ແບບຫຼັກວິຊາ ແຕ່ຄັບ ຈິງໆ ກໍຄືຂະນະຈິດດຽວ. ຄັບ. ຄືເມື່ອຮູ້ ເມື່ອວິຊານີ້ເຮົາຮູ້ແລ້ວ ແຕ່ວ່າເຮົາບໍ່ທັນໄດ້ຕັດ. ມັນເປັນຫຍັງຈັ່ງບໍ່ທັນໄດ້ຕັດ? ເພາະມັນບໍ່ຮູ້ບ່ອນຕັດ ເພາະເຮົາບໍ່ໄດ້ນ້ອມຈິດໄປເພື່ອຕັດ. ຄັບ. ເພາະຮູ້ຫຍັງແລ້ວ ຄັບ ມັນເປັນຄວາມຮູ້ ຮູ້ຈຳ. ບໍ່ແມ່ນຮູ້ພົ້ນ. ເນີ້ຍ ຄວາມຮູ້ຢູ່ນີ້ ບໍ່ແມ່ນຮູ້ລະ. ຄັບ ຮູ້ພົ້ນ ຮູ້ພົ້ນກໍຄືຮູ້ຈັ່ງໃດ? ຄືມັນອະທິບາຍບໍ່ຖືກ ເພາະມັນບໍ່ເປັນຄຳອະທິບາຍ ພຽງແຕ່ຄຳເວົ້າໄດ້ແຄ່ວ່າຮູ້ພົ້ນ ລັກສະນະອາການເປັນໃດ ກໍຄືມັນຊິວ່າງໃດດີ? ກິນເຂົ້າອີ່ມແລ້ວມັນເປັນໃດ? ມັນກໍບໍ່ຢາກຢູ່ ນັ້ນລະ ມັນກໍເປັນ ມັນອະທິບາຍບໍ່ໄດ້ ມັນບໍ່ຢາກແລ້ວ ມັນເປັນ ທີນີ້ມັນຊິເປັນອາການຕົວນີ້ ມັນຮູ້ແລ້ວ ມັນກໍປ່ອຍໄປເລີຍ. ຂອງເຮົາມັນຮູ້ແລ້ວ ມັນກໍເປັນຜູ້ຈຳ ຄວາມຢາກຊິໄປເວົ້າໄປຈາມັນກໍມີ ແຕ່ຂອງເພິ່ນນະ ມັນຢູ່ນິ່ງໆ ອີ່ຫຍັງຜ່ານເຂົ້າມາກໍ ສິ່ງທີ່ຊິປາກົດເຂົ້າມານະ ມັນກໍເປັນສັກຈະກິລິຍາຜ່ານໄປ ຜ່ານໄປ ມັນບໍ່ມີອີ່ຫຍັງຊິໄປຕອບສະໜອງ ມັນບໍ່ມີລົດມີຊາດ. ບໍ່ຢາກ. ຫຼວງປູ່ເພິ່ນເວົ້າ ເພິ່ນເວົ້າຊັດເນາະ ເພິ່ນວ່າ ໝົດຄວາມຢາກແລ້ວ ຫຍັງ ມັນອະທິບາຍຍາກຄັບ. ຫຍັງ ນິດຊາໂຕ ປະລິນິບພຸດໂຕ ເພິ່ນເວົ້າດູດູເດ້. ໂດຍ ນີ້ແຫຼະ ທີ່ເຮົາກັນ ແຕ່ທີ່ນີ້ທີ່ມັນຊິຕ້ອງທີ່ຊິຊັດທີ່ສຸດກໍຄື ມັນຕ້ອງເປັນສັນທິດຖິໂກ ມັນຕ້ອງຮູ້ໂດຍເຈົ້າຂອງ. ຄັນມັນບໍ່ເປັນສັນທິດຖິໂກນະ ຈັ່ງໃດມັນກໍຕັດບໍ່ໄດ້ ເພາະມັນຕ້ອງເຫັນດ້ວຍເຈົ້າຂອງເອງ. ຂໍໃຫ້ມັນເຂົ້າໃຈກ່ອນ ຖືກບໍ່? ເຂົ້າໃຈ ຄືບັນທະຍາໄດ້ຄຸຍກັບຜົມຢູ່ຊ່ວງໜຶ່ງຢູ່ວ່າ ໂອ້ ອາຈານເຮັດມາສູ່ຢ່າງເດ້ ຈົນມັນລົກລັອກທີ່ວ່າມັນວ່າງນີ້ແຫຼະ ມັນເກີດສອງມື້ຕໍ່ກັນນະ ທີ່ເພິ່ນຄຸຍສູ່ອາຈານຟັງເນາະ. ບັດນີ້ມັນຮູ້ທາງແລ້ວຄັບ ວ່າຈະເຮັດຈັ່ງໃດເດ້ ເພິ່ນວ່ານະ ຮູ້ແລ້ວ ເປົ້າໝາຍກໍຮູ້ ແຕ່ມັນຄືບໍ່ເຖິງຕົວນີ້ ເພິ່ນວ່າ ຕ້ອງທຳຄວາມພຽນຕໍ່ເນື່ອງແລ້ວວ່າ ແຕ່ກ່ອນເຮົາຊາວ່າທາງມັນຢູ່ໃສແມ່ນບໍ່ ມັນສົງໄສເຮັດແບບໃດມັນຊິຖືກນະ ແຕ່ຕອນນີ້ມັນເຫັນທາງແລ້ວ ວ່າເຮັດຈັ່ງຊີ້ລະ ເຮັດຈັ່ງຊີ້ລະ ເປົ້າໝາຍກໍຮູ້ແລ້ວ ແຕ່ມັນຍັງຄືຍັງບໍ່ເຖິງຕົວນັ້ນ ເພິ່ນວ່າຢູ່ກັບຄວາມພຽນ ເພິ່ນວ່າ ແຕ່ກ່ອນເຮົາຊາວຫາທາງເດ້ ວ່າທາງໃດນະ ມັນສົງໄສຢູ່ ແຕ່ຕອນນີ້ເຫັນແລ້ວວ່າທາງນີ້ລະຖືກແລ້ວ ເປົ້າໝາຍກໍເຫັນແລ້ວ ແລ້ວຮູ້ພ້ອມວ່າຈະໄປເຖິງເປົ້າໝາຍເຖິງຈັ່ງໃດ ເພິ່ນວ່າ ມັນຢູ່ກັບກຳລັງຂອງມັນ ກຳລັງວ່າຈະໄປເຖິງເປົ້າໝາຍທຳຍັງໄງບັດນີ້. ຖືກຕ້ອງແລ້ວ ແຕ່ວ່າເຖິງຕົວນີ້ກໍຍາກເດ້ ສັນຕະຕິ ຄວາມພຽນຕົວນີ້ເຄີຍເວົ້າກັນ ຄວາມພຽນບໍ່ແມ່ນກິລິຍາຂອງກາຍ ຄວາມພຽນເປັນກິລິຍາຂອງຈິດ. ໃນເມື່ອເປັນກິລິຍາຂອງຈິດນີ້ ກໍສະແດງວ່າຢືນເດີນນັ່ງນອນ ບໍ່ໃຊ່ ມັນຄົນລະຢ່າງ ແຕ່ກໍອາໄສການຢືນເດີນນັ່ງນອນນັ້ນແຫຼະ ພຽງແຕ່ຢອດອະໄລ ຢອດຄວາມຮູ້ ຢອດຄວາມເຂົ້າໃຈລົງໄປໃນຢືນເດີນນັ່ງນອນ ພໍເຮົາຮູ້ຢືນ ຮູ້ເດີນ ຮູ້ນັ່ງ ຮູ້ນອນ ອັນນີ້ເຂົາຮຽກວ່າມີຄວາມພຽນ. ເມື່ອອະໄລຕ່າງໆເຂົ້າມາກະທົບ ເມື່ອສິ່ງຕ່າງໆເຂົ້າມາກະທົບສຳຜັດ ມັນເກີດຜັດສະຢູ່ແລ້ວແມ່ນບໍ່? ມັນເຖິງມີເວທະນາ ມີສັນຍາ ມີອະໄລຕ່າງໆ ກໍອາໄສຊ່ອງໂອກາດຕົງນີ້ແຫຼະ ຊ່ອງໂອກາດຕົງນີ້ແຫຼະອາຈານ ທີ່ຈິງມັນກໍເປັນສຸນຍະຕາ. ຖືກຕ້ອງ ສະພາວະມັນເປັນ ສຸນຍະຕາວິເວກ ສຸນຍະຕານິບພານ ຄັບ ວິໂມກນິບພານ. ຖ້າພູດຕົງນີ້ສະແດງວ່າ ເຮົາບໍ່ເອົາສົດເລີຍນະ ບໍ່ໄດ້ເອົາລຳດັບ. ຖ້າພູດຕົງນີ້ໝາຍຄວາມວ່າເຮົາເອົາອິລິຍາບົດເນາະ ຄັບ ມາເປັນອຸປະກອນໄດ້ໄໝ? ຄືຝຶກໃນການຈະເລີນສະຕິ ໂອເຄໄໝ? ເຮົາກໍຢືນເດີນນັ່ງນອນປົກກະຕິນັ້ນແຫຼະ ພຽງແຕ່ ແຕ່ກ່ອນເຮົາໄປຍຶດຢືນເດີນນັ່ງນອນວ່າຈະທຳໃຫ້ເປັນຄືຄວາມພຽນ. ທີ່ຈິງມັນບໍ່ໃຊ່ຢູ່ທີ່ຢືນເດີນນັ່ງນອນ ແຕ່ຢູ່ທີ່ອະໄລ? ຢູ່ທີ່ເຮົາຮູ້ຢືນເດີນນັ່ງນອນ. ອັນພາສາໃນສະຕິປັດຖານມັນຊັດເດ້ ແຕ່ເຮົາບໍ່ເຂົ້າໃຈ. ເອົາໝວດກາຍນີ້ ເອົາໝວດກາຍນີ້ ເພິ່ນບອກວ່າເຫັນກາຍໃນກາຍ. ລອງໄປເບິ່ງບ່ອນສະຫຼຸບທ້າຍ ອັນອີ່ຫຍັງ ເພິ່ນແປອອກມາ ຜົມເອົາຄຳແປເນາະ ເພາະວ່າກາຍເປັນສິ່ງທີ່ປາກົດຢູ່ນີ້ ສົມມຸດວ່າລົມເນາະ ເຫັນລົມ ບໍ່ມີ ບໍ່ມີເຮົາ ວິນະຍະໂລເກ ອະວິຊຊາໂທມະນັດສັງ ຄືເຫັນກາຍນີ້ບໍ່ມີເຈົ້າຂອງ ເປັນທຳລ້ວນໆ. ເພາະນັ້ນຂອງເຮົານີ້ມັນເປັນຜູ້ຮູ້ ອັນນີ້ລົມເຮົາ ເຮົາຮູ້ວ່າເຮົາກຳລັງເບິ່ງລົມ ມັນມີອັດຕາ ມີອຸປາທານ ອັດຕະວາທຸປາທານຕົວນີ້ ມັນຢູ່ ມັນກໍເລີຍບໍ່ເປັນທຳມະຊາດ ບໍ່ພຽງສັກວ່າ ຄັບ ມັນເປັນພຽງຜູ້ຮູ້ ຄັບ ເຮົາທຳດ້ວຍຕັນຫາທິດຖິ ຄັບ ທີນີ້ຂ້າມໝວດເຂົ້າມາ ມາຫາເວທະນາຄືກັນ ເວທະນາຄືກັນ ເວທະນາສັກວ່າເວທະນາ ບໍ່ແມ່ນເຮົາເປັນເຈົ້າຂອງເວທະນາ ແຕ່ວ່າເຮົາໄປຍຶດວ່າເວທະນາເປັນເຮົາ. ເນຍ ມັນຜິດຕົງເນີ້ຍ ມາໝວດຈິດບາດນີ້ມືດເລີຍ ບໍ່ຮູ້ວ່າອັນໃດຄືຈິດບາດນີ້ ບໍ່ຮູ້ເດ້ ບໍ່ຮູ້ຊັດວ່າອັນໃດເປັນຈິດ ມັນໄປເຫັນແຕ່ເວທະນາກັບກາຍຊັດ ພໍບອກມາໝວດທຳນະ ມືດຕຶບເລີຍບາດນີ້. ບໍ່ຕ້ອງອະທິບາຍ. ນິວອນກໍຄືນິວອນ ກໍບໍ່ຮູ້ວ່ານິວອນເກີດຈັ່ງໃດຈັ່ງໃດ ບໍ່ຮູ້ເລີຍ ຄອບເລີຍ. ຄັບ ມັນກໍເລີຍກາຍເປັນໝົດ. ແຕ່ຄັນເຮົາອ່ານຕາມພາສາທີ່ພະພຸດທະເຈົ້າອະທິບາຍໄວ້ໃນພະສູດນະ ມັນຊັດຢູ່ແລ້ວ ແຕ່ວ່າເຮົາບໍ່ເຂົ້າໃຈ. ເປັນຫຍັງເຮົາບໍ່ເຂົ້າໃຈ? ເພາະວ່າຜູ້ທີ່ເຂົ້າໃຈນີ້ ທີ່ອະທິບາຍໃຫ້ເຮົາບໍ່ມີ. ເພາະວ່າທຸກຄົນມາອະທິບາຍ ເຮົາກໍອະທິບາຍຕາມຕຳລາ. ເມື່ອອະທິບາຍຕາມຕຳລາກໍເວົ້າຕາມຕຳລາ ຕຳລາວ່າຈັ່ງໃດໄປຈັ່ງຊັ້ນ. ແຕ່ວ່າເວລາລົງໄປປະຕິບັດ ພາກປະຕິບັດນະ ມັນເວົ້າຈັ່ງຊັ້ນບໍ່ໄດ້ ມັນຂຶ້ນມາໝົດ. ເມື່ອມັນບໍ່ເຫັນກໍຕາບອດຊາວຈັ່ງຊີ້ແຫຼະ. ເພາະສະນັ້ນຈຶ່ງລອງຜິດລອງຖືກນີ້ ທີ່ອາຈານເວົ້າເຖິງອາຈານ ໄອ້ວັນທະຍານີ້ ເພາະວ່າມັນ ເມື່ອເຮົາເຂົ້າໄປ ເຂົ້າໄປ ເຮັດໄປ ເຮັດ ເຮົາກໍເຂົ້າໃຈບັດ ພໍເຮົາເຂົ້າໃຈບັດ ມັນຈັ່ງເຂົ້າທາງ. ແມ່ນໆໆ. ເມື່ອກ່ອນໜ້ານັ້ນມັນເປັນຫຍັງ? ມິດສາທິດຖິ. ມັນເປັນມິດສາ ເມື່ອເປັນມິດສາມັນກໍຈ້ອງໆໆໆຫັ້ນລະ. ນຶກເຖິງໄອ້ທີ່ເພິ່ນເວົ້ານະ ຜົມນຶກເຖິງອີ່ຫຼີ ນຶກ ຢາກຫົວຢາກຂອງ ອັນໝາກະຈອກ ນຶກເຖິງເຂົ້າເປືອກ ເຂົ້າເປືອກຄູ່ມື້ເນຍ. ຈິດຂອງເຮົາເນຍ ມັນຊິຢູ່ແຕ່ເຂົ້າເປືອກ ຄືຈັ່ງໝາກະຈອກ ມັນບໍ່ແມ່ນຈິດອາຊະໄນ. ຄັນຈິດອາຊະໄນເນຍ ມັນຊິເຫັນຫົນທາງ. ນີ້ລະ ຄັນເຂົ້າໃຈຫຼັກຕົວເນີ້ຍ ມັນຊິເປັນ ເນຍ ທີ່ອາຈານເວົ້ານີ້ ອາໄສວິເວກ ອາໄສວິລາຄະ ແລ້ວກໍມັນຊິສະຫຼະອອກ ສະຫຼະອອກ ມັນຊິເປັນທຳມະເນຍ ເມື່ອມັນເກີດນະ ມັນຊິໄລ່ກັນມາເອງໂດຍອັດຕະໂນມັດ. ແຕ່ທີ່ມັນບໍ່ທັນເຖິງນະ ເຂົາເອີ້ນວ່າຂຸດນ້ຳຍັງບໍ່ເຖິງຕານ້ຳ ມັນຂຸດຈັ່ງຊັ້ນລະ ນ້ຳບໍ່ອອກຈັກເທື່ອ. ທີ່ຫຼວງປູ່ເພິ່ນອະທິບາຍໄອ້ທຳມະ ໄອ້ອາຈານມະຫາສະໜິດເນຍ ຝົນຕົກແດດອອກທັງວັນ ແຕ່ເຫັດທຳໄມໄມ່ເກີດ? ເພາະເຊື້ອມັນຍັງບໍ່ເພາະ ມັນຍັງບໍ່ຂຶ້ນ. ຄວາມພຽນທີ່ອາຈານເວົ້ານີ້ຖືກແລ້ວ. ຄວາມພຽນແທ້ໆນະ ມັນບໍ່ໄດ້ຢູ່ທີ່ກາຍ ທີ່ຜົມຕ້ອງການອະທິບາຍເພີ່ມເຕີມເນຍ ເພາະວ່າກາຍມັນເປັນຮູບ ເປັນຂັນຊື່ໆ ມັນເປັນທາດ ແຕ່ຜູ້ທີ່ທຳໜ້າທີ່ຂອງກິລິຍາທຳມະທັງໝົດນະ ມັນຢູ່ທີ່ຈິດໝົດ. ເພາະຈິດເປັນຜູ້ບັນຊາການ. ແຕ່ເຮົາບໍ່ເຂົ້າໃຈຈິດ ບໍ່ເຫັນຈິດ ບໍ່ຮູ້ຈັກຈິດ ກໍເລີຍກຳນົດບໍ່ຖືກ. ກຳນົດບໍ່ຖືກກໍໄປລະ ນຶກເຖິງພະພຸດທະເຈົ້າອຸປະມາ ພະລາຊາສັ່ງໃຫ້ອຳມາດໄປຫາຄົນຕາບອດມາຈັບຊ້າງ ຈັບແລ້ວ ເອົ້າ ລອງໃຫ້ຕາບອດມັນຖາມກັນດູວ່າ ມັນຊ້າງເປັນຈັ່ງໃດ? ນີ້ວາງທີ່ນີ້ ຕີຫົວກັນ ຕອນນັ້ນພະລາຊາຫົວລໍ. ອັນນີ້ກໍຄືເຫັນຈຸດໝາຍ. ຄັບ. ເຫັນແນວທາງ ເຂົ້າໃຈແນວທາງ ວິທີການທີ່ເຮົາຊິຍ່າງໄປນີ້ ເຮົາຊິຍ່າງແບບໃດແບບໃດ ມັນເຫັນ. ພໍເຫັນເຂົ້າໃຈຕົວນີ້ກໍລໍຢ່າງດຽວ ລໍຢ່າງດຽວຄືການກ້າວ. ທີນີ້ຢ້ຳນະ. ໂດຍ. ຊິໄປລໍຍາມໃດລະ? ຂະນະ ທຸກຂະນະທີ່ຮູ້ສຶກໂຕ. ຄັບ. ບໍ່ວ່າຊິຢູ່ໃນສະຖານະການແບບໃດ. ບາງທີຂະນະທີ່ເຮົາກຳລັງທຳງານ ເຊັ່ນຈັ່ງອາຈານອອກມາແລ້ວ ຫຼວງປູ່ຕອນນຶກເຖິງທີ່ເພິ່ນໃຫ້ໂອວາດ ສະໄໝທີ່ຜົມເຂົ້າກັບໝູ່ຄະນະອາຈານມະຫາສຸບັນນຳ ອອກມາ ພໍອອກມາແລ້ວ ຫຼວງປູ່ບອກວ່າ ຕໍ່ໄປໃຫ້ພາກັນຢູ່ວິເວກ ຢູ່ວິເວກ. ປາກົດວ່າເຈົ້າອາວາດກໍຍັງບໍ່ເຂົ້າໃຈວ່າວິເວກມັນຕ້ອງໄປຢູ່ໃນປ່າ. ຫຼວງປູ່ບອກວ່າ ວິເວກຄືຫຍັງ? ວິເວກຄືທຳໃຈໃຫ້ເຈົ້າຂອງ ໃຫ້ມາຢູ່ວິເວກ ກໍຄືສຸນຍະຕາ. ຄືຄັນມັນມີພະສູດບົດໜຶ່ງທີ່ພຸດທະເຈົ້າເປັນຜູ້ອະທິບາຍເອງ ທີ່ເພິ່ນພັກຢູ່ບຸບຜາລາມຢູ່ໃສ ຄຳວ່າເພິ່ນເລີ່ມຕົ້ນຈາກວ່າງ ຈາກຢູ່ໃນວັດ ບໍ່ມີຜູ້ໃດ ເພິ່ນກໍວ່າງ ວ່າງ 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 ໄປຈົນເຖິງພຸ້ນ ນິບພານຄືວ່າງອີ່ຫຍັງ ເພິ່ນອະທິບາຍສະເຕັບ. ຜົມຟັງຢູ່ໃນໄອ້ປະຕິສົມບາດ ຫຼືບົດໃດນີ້ ຫຼວງປູ່ ເອີຍ ເພິ່ນອະທິບາຍ ນີ້ຄືວ່າງ. ຄັນສຸນຍະຕາໄດ້ເນຍ ແມ່ນເຮົາກໍຄຸຍກັນຈັ່ງຊີ້ນີ້ ມັນກໍວິເວກໄດ້. ວິເວກກໍຄືຈິດທີ່ມັນໄປຮັບຮູ້ນີ້ ມັນທຳຄວາມວິເວກກໍຄືບໍ່ໃຫ້ມັນກະຈາຍອອກໄປ ມັນຢູ່ໃນອາລົມດຽວ. ແຕ່ເຮົາເຂົ້າໃຈວ່າວິເວກກໍຄືໄປຢູ່ໃນປ່າ ຢູ່ບໍ່ມີຜູ້ຄົນ. ອັນນັ້ນມັນເປັນວິເວກຂ້າງນອກເນາະ. ຄັບ ມັນບໍ່ຖືກຫຼັກແທ້. ຄັບ. ມັນມີເຫດການວິເວກ ແຕ່ ຕ່ວ່າມັນຈິດວິເວກ. ເພິ່ນວ່າ ອັນພະພຸດທະເຈົ້າອະທິບາຍວ່າ ບຸກຄົນສີ່ຈຳພວກມີຢູ່ນະ ພິກສຸ. ບຸກຄົນທີ່ບອກວ່າ ກາຍອອກ ແຕ່ຈິດໄມ່ອອກ. ຄັບ ຄັບ. ບາງຄົນກາຍອອກ ຈິດອອກ. ບາງຄົນ ກາຍໄມ່ອອກ ກາຍໄມ່ອອກ ຈິດໄມ່ອອກ. ບາງຄົນກາຍອອກ ຈິດອອກ. ຄືຕົວຕັນຫານັ້ນແຫຼະ ຖືກບໍ່ຄັບ? ກະຄ້າຍໆກັນ ແຕ່ວ່າໝາຍເຖິງວ່າອາລົມຄືຈິດນັ້ນ ນີ້ກະດຽວກັນ. ຊັດເຈນ. ຄັນຫາກວ່າເຮົາສາມາດທຳຄວາມຮູ້ສຶກ ກະສະຫຼຸບແລ້ວ ຜູ້ຮູ້ເພິ່ນວ່າສະຕິກັບສຳປະຊັນຍະ. ຄັນເຮົາມີສະຕິສຳປະຊັນຍະ ລະລຶກໄດ້ຢູ່ສະເໝີໆ ເຮົາຈັ່ງຊິຄອນໂທນໄດ້. ຄັນເຮົາລະລຶກບໍ່ໄດ້ນີ້ ໄອ້ໂຕທີ່ມັນທຳມະຊາດຢູ່ແລ້ວ ມັນກໍຊິເຂົ້າມາອັດຕະໂນມັດຂອງມັນ ເພາະຈິດຂອງເຮົານີ້ມັນຮຽກຮ້ອງຫາຢູ່ຕະຫຼອດນັ້ນລະ ເພາະມັນເປັນທາດມາແຕ່ກັບໃດເຊົາໃດແລ້ວ. ເລີຍຄຸຍກັນ ຄຸຍກັນ ສະຕິສຳປະຊັນຍະມັນເກີດຂຶ້ນລອຍໆ ໄມ່ໄດ້ດອກ. ແຕ່ໝູ່ເຮົາຊິເອົາສະຕິ ໝູ່ເຮົາຊິເອົາສຳປະຊັນຍະໂລດ. ທີ່ຈິງມັນຄົນລະຂັ້ນຕອນ. ການທີ່ສະຕິຈະເກີດຂຶ້ນມັນຕ້ອງອາໄສອະໄລ? ສຳປະຊັນຍະຈະເກີດຂຶ້ນມັນຕ້ອງອາໄສອະໄລ? ໄມ່ໃຊ່ຈັບພັດຈັບຜູແລ້ວເປັນສະຕິ ມັນໄມ່ໃຊ່ ສະຕິໄມ່ໄດ້ງ່າຍຂະໜາດນັ້ນ. ໃນພາສາທີ່ເພິ່ນອະທິບາຍສະຕິປັດຖານມັນຊັດເຈນ. ອະທິບາຍສະຕິປັດຖານຊັດເຈນ ຈະຕຸກກະສະຕິລັກຂະນັງ ມັນຄືຊັດເຈນ ວ່າ ອັນໜຶ່ງທີ່ຊັດເຈນຄືອະໄລ? ທິລະສັນຍາປະທັດຖານາວາ ສະຕິປັດຖານະປະທັດຖານາວາ. ການທີ່ສະຕິຈະເກີດຂຶ້ນອາໄສອະໄລ? ມີທິລະສັນຍາເປັນເຫດໃກ້. ທິລະສັນຍານັ້ນແຫຼະເປັນເຫດໃກ້ໃຫ້ເກີດສຳມາສະຕິ ຫຼື ສະຕິປັດຖານນັ້ນແຫຼະເປັນເຫດໃກ້ໃຫ້ເກີດສະຕິ. ທິລະສັນຍາຄື ທິລະສັນຍາ ຕົງນີ້ແຫຼະທີ່ເຮົາບໍ່ເຫັນຂະຫຍາຍຕົວນີ້ອອກໄປ ບໍ່ເຂົ້າໃຈຄຳວ່າທິລະສັນຍາ. ທິລະສັນຍາຄືອະໄລ? ຄວາມຈຳໝາຍທີ່ໝັ້ນຄົງ. ຄວາມຈຳໝາຍທີ່ໝັ້ນຄົງໃນທີ່ນີ້ຄືອະໄລ? ກຸສົນສັນຍາ. ກຸສົນສັນຍາກັບທິລະສັນຍາມັນຄວາມໝາຍອັນດຽວກັນ. ກໍໝາຍຄວາມວ່າການກຳນົດ ໃນກຸສົນ ກຳນົດຮູ້ແຕ່ລະ ກຳນົດແຕ່ລະຂະນະ ແຕ່ລະຂະນະ ຂະນະ. ເພາະໄອ້ສະຫຼຸບ ອາຈານຄູ ສະຫຼຸບທັງໝົດນີ້ ສະຫຼຸບທີ່ອາຈານຄູເວົ້າເລື່ອງປະຕິດຈະກໍດີ ອະລິຍະສັດກໍດີ ເຂົາສະຫຼຸບລົງທີ່ທຸກ. ສະພາວະທັງຫຼວງທັງປວງມັນເປັນທຸກ. ສະພາວະສັງຂາລະທຳທັງປວງມັນເປັນທຸກ. ແລ້ວທຸກເຈາະຈົງລົງຊັດເຈນ. ໄອ້ທຸກທີ່ນີ້ມັນບໍ່ໄດ້ໄປແກ້ຕົວອື່ນນີ້. ທຸກຕົວນີ້ເຂົາເຈາະຈົງລົງທີ່ທຸກຂະເວທະນາ ຄືຕົວເວທະນາເປັນຕົວທຸກ. ເມື່ອຕົວເວທະນາເປັນຕົວທຸກ ມັນຈຶ່ງເປັນອະໄລ? ເພາະມັນມາດ້ວຍກັນ. ເພາະອະໄລ? ຕັນຫາ. ສາເຫດຂອງທຸກນີ້ຄືຕັນຫາ. ຕັນຫາອາໄສຫຍັງເກີດບາດນີ້? ອາໄສຜັດສະ ອາໄສເວທະນາແມ່ນບໍ່? ຈຶ່ງເກີດຕັນຫາ. ນີ້ເຫັນໄໝ? ຕ້ອງການແຄ່ນີ້. ນັ້ນໃນການທີ່ມາຈະທຳທິລະສັນຍາ ສັນຍາໃຫ້ໝັ້ນຄົງ ກໍມາກຳນົດຮູ້ ກຳນົດຮູ້ສະພາວະຕົວນີ້ ກຳນົດຮູ້ອະໄລກໍຕາມທີ່ເຂົ້າໄປສຳຜັດສຳພັນ ນັ້ນຄືວິປັດສະນາພູມ ນັ້ນຄືຕົວທີ່ເຮົາຈະໄປກຳນົດຮູ້. ການກຳນົດຮູ້ແຕ່ລະຂະນະ ແຕ່ລະຂະນະຕົວນີ້ ທຳຈົນກະທັ່ງມັນພຽງພໍ ມັນເກີດຄວາມໝັ້ນຄົງ ທີ່ຮຽກວ່າທິລະສັນ ນີ້ແຫຼະເປັນເຫດໃກ້ໃຫ້ເກີດ. ຖ້າທຳເຖິງເມື່ອໃດປັບ ສະຕິມັນເກີດ ສຳມາສະຕິມັນເກີດ. ພໍສຳມາສະຕິມັນເກີດ ສະຕິມັນເກີດຂຶ້ນເມື່ອໃດ ໄມ່ຕ້ອງໄປຖາມມັນເດ້ ເຂົາຊິທຳງານຂອງເຂົາ. ຫຼວງປູ່ໃຊ້ປະຈຳຄືສະຕິມັນຕະ ຄັບ ສະຕິວິນຍານ ສະຕິມັນໂຕ ຄັບ. ສະຕິມັນຊິຮູ້ ມັນຕັດຂອງມັນເອງ ຄັບ. ຄືສິ່ງໜຶ່ງທີ່ຊິເປັນອຸປະກາລະພ້ອມກັບສະຕິ ກໍຄືສຳປະຊັນຍະທີ່ວ່າ ໂດຍ ສຳປະຊັນຍະເພິ່ນແຍກອອກເປັນສີ່ແມ່ນບໍ່? ໂດຍ. ສາຕະກະສຳປະຊັນຍະ ຄັບ ໂຄຈະລະສຳປະຊັນຍະ ສັບປະຍະສຳປະຊັນຍະ ແລ້ວກະອະສຳໂມຫະ ຄັບ ໂດຍສະເພາະຂໍ້ສຸດທ້າຍນີ້ ອະສຳໂມຫະນີ້ ໝາຍເຖິງຈັ່ງໃດ? ບໍ່ຫຼົງ. ອະສຳໂມຫະ ຄືທຸກຢ່າງນີ້ມັນເປັນທາດ ໄປຟັງຫຼວງປູ່ພຸດທະທາດເວົ້າເລື່ອງປະລະມັດຖະສະພາວະທຳ ມັນເວົ້າຕັ້ງແຕ່ທາດຕົ້ນຮອດປາຍໝົດເລີຍ. ຄັນເຂົ້າໃຈທາດນີ້ມັນຊິມ່ວນ. ເມື່ອມ່ວນແລ້ວນີ້ ບໍ່ມີຫຍັງວ່າຊິບໍ່ແມ່ນທາດ. ຕາກະທາດ ຫູກະທາດ ເວທະນາທຸກສຸກເປັນທາດໝົດ. ນິບພານກໍເປັນທາດ. ເມື່ອມອງເຫັນແຕ່ທາດ ຍ້ອນໄປເຖິງ ຍະຖາປັດຈະຍັງ ປະວັດຕະມານັງ ທາຕຸມັດຕະເມເວຕັງ ສິ່ງເຫຼົ່ານີ້ເປັນສັກວ່າທາດຕາມທຳມະຊາດເທົ່ານັ້ນ ໄລ່ໄປເລີຍບັດນີ້ ມັນກໍເລີຍບໍ່ມີຄົນມີສັດ. ແຕ່ວ່າເຮົາຊິເຂົ້າໃຈປະເດັນທີ່ວ່າຕົງນີ້ທີ່ອາຈານເວົ້ານີ້ ກໍຄືສັນຍາຈຳໝາຍນີ້ ໄປຈຳເອົາທີ່ມັນເປັນບັນຍັດຕົວນີ້. ຫຼວງປູ່ເວົ້າດູເດີເນາະ ສົມມຸດໃຫ້ຊັດ ບັນຍັດໃຫ້ແຈ້ງ. ໂອ້ ດູແຮງ ລາວເນັ້ນຕອກຢ້ຳລົງໄປ ເພາະວ່າອະໄລ ສາຍທາງຂອງມັນ ມັນເປັນລຳດັບຂອງມັນຈັ່ງຊັ້ນອາຈານ. ໄອ້ສະຕິ ເຮົາເວົ້າສະຕິຢູ່ ແຕ່ສະຕິມັນເກີດໄມ່ໄດ້ ຖ້າໄມ່ມີສັນຍາຕົວນີ້ອາຈານ. ຖ້າສັນຍາຕົວນີ້ໄມ່ເກີດເມື່ອໃດປັບ ສະຕິມັນເກີດໄມ່ໄດ້. ເອົ້າ ແລ້ວຈະທຳຍັງໄງ? ເອົ້າ ກໍຕ້ອງທຳສັນຍາຕົວນີ້ແຫຼະໃຫ້ມັນເກີດກ່ອນ. ພໍສັນຍາມັນເກີດ ສັນຍາຕົວນີ້ເກີດປັບ ສະຕິມັນມາຂອງມັນ. ສະຕິດຽວນີ້ມີຢູ່ ແຕ່ມັນເປັນມິດສາສະຕິ. ຄັບ. ມັນບໍ່ແມ່ນສຳມາສະຕິ. ຄືມັນ ແລ້ວທີ່ເຮົາໄປເດີນໄປກຳນົດລະ? ກໍນີ້ແຫຼະ ຄືການຈິດຂອງເຂົາ ຄືຕົວນີ້. ຈິດຄືການກຳນົດຮູ້. ກຳນົດຮູ້ຢອດລົງໄປແຕ່ລະຂະນະ ແຕ່ລະຂະນະ ແຕ່ລະກຳນົດຕົວນີ້ ມັນຈະໄປບັນທຶກເອົາໄວ້ໃນແມ່ຈັກຄູ. ຄັບ. ບັນທຶກເປັນສັນຍາ. ພໍທຳຈົນກະທັ່ງມັນໃຫຍ່ ມັນໂຕ ທີລະເຖລະນີ້ແຫຼະ. ມັນຊຳນານ ມັນໝັ້ນຄົງ ມັນຊຳນານ ສະແດງວ່າມັນເຖິງທີ່ແລ້ວ ມັນເຖິງເປັນເຖລະຂຶ້ນມາ ເປັນເຖລະຂຶ້ນມາ ໝັ້ນຄົງຂຶ້ນມາ ມັນເຜັດສຳມາສະຕິ. ທ່ານໃຊ້ຄຳວ່າເຫດໃກ້ໃຫ້ເກີດສຳມາສະຕິ ຄືທຳຕົງນີ້ແຫຼະ ນີ້ຄືເຫດ ສຳມາສະຕິເປັນຜົນ. ແຕ່ເມື່ອເຮົາຊິເອົາຜົນ ແຕ່ເມື່ອເຮົາບໍ່ສົນໃຈເຫດ ໄມ່ສ້າງເຫດ. ຄັບ. ໄມ່ທຳເຫດ ແຕ່ຈະເອົາມາຫວັງຜົນ ນີ້ຄືຄວາມຄິດແລ້ວ ເປັນສັງຂານ. ພະພຸດທະເຈົ້າ ໃຫ້ອີ່ຫຍັງເພິ່ນວ່າ ດູກ່ອນໄອ້ກັດສະປະ ຄົນຢາກຈະໄປຝັ່ງໂນ້ນນະ ເຂົາຈະໄປຍັງໄງ? ຕ້ອງຂີ່ເຮືອໄປ ກໍເຂົາໄມ່ຢາກມາໃຊ້ເຮືອ ເຂົາຢາກຈະໄປເຖິງເລີຍ ມັນຈະໄດ້ໄໝ? ທີ່ເພິ່ນສະຫຼຸບການປະຕິບັດທີ່ຄູບາອາຈານເນາະ. ຄັບ. ຮູ້ສຶກຕົວເມື່ອກາຍເຄື່ອນໄຫວ ຮູ້ສຶກໃຈເມື່ອມັນນຶກຄິດ ແມ່ນບໍ່? ອັນນີ້ເປັນບົດສະຫຼຸບເດ້ນີ້ ຂອງຫຼວງພໍ່ໄພຈານ ຄືມື້ນີ້ນີ້ມັນມາຊັດເຈນໃນພາສາອະພິທຳ ອາຈານຄູ. ຄັບ. ໃນພາສາອະພິທຳ ວ່າ ໃນພາສາອະພິທຳເຂົາຊັດເຈນ ໝາຍຄວາມວ່າເຂົາແຍກແຍະອົງປະກອບທີ່ຈະເກີດສິ່ງນີ້ສິ່ງນີ້ເກີດນະ ເຂົາຊິແຍກອອກ ມັນມີອົງອະໄລ ອົງປະກອບທີ່ຈະທຳໃຫ້ມັນປາກົດ ມັນຈະໄປຊັດເຈນຢູ່ແລ້ວ. ນັ້ນໃນພວກນັກອະພິທຳ ຖ້າເຂົາລົງມືປະຕິບັດ ເຂົາຈະຊັດເຈນ ເພາະເຂົາມີພາສາທີ່ຮັບຮອງຢູ່ແລ້ວ. ກໍຈຳລັກສະນະພາສາ ຄັບ ແຕ່ວ່າເມື່ອຮູ້ບັນຍັດ ຄຳເວົ້າຫຼວງປູ່ທີ່ເປັນກຳປັ້ນທຸບດິນອັນໜຶ່ງ ຈະຂ້າງູຕ້ອງເຫັນງູ ເມື່ອບໍ່ຮູ້ຈັກໂຕງູແລ້ວຊິໄປຂ້າໄດ້ຍັງໄງ? ເນຍ ຢູ່ກັບງູ ສົກຫົວຢູ່ຊຸມື້ ຊຸມື້ ບໍ່ຮູ້ຈັກ. ພາສາເຮົາບໍ່ແຈ້ງ. ຄັບ. ແລ້ວກະສິ່ງໜຶ່ງຊຶ່ງທີ່ຈິງແລ້ວ ກັນລະຍານະມິດເຮົາມີແລ້ວ ແຕ່ເຮົາເປັນພວກທີ່ຍັງປັນຍາໜ້ອຍ ບໍ່ຢາກບອກວ່າໂງ່ດອກ. ມີຢູ່ແຕ່ຍັງບໍ່ພໍໃຊ້. ເພາະວ່າເຮົາມັນເປັນມຸດທະລຸແດ່ຈັກໜ້ອຍ. ກະຮູ້ສຶກວ່າ ເມື່ອປະຕິບັດໄປ ປະຕິບັດໄປ ມັນກະຊິຄ່ອຍແຈ້ງອອກດອກ. ຢ່າງໜ້ອຍໆ ມັນກະ ເພາະວ່າຄວາມມານະຂອງເຮົານີ້ມັນ ຄັນເຖິງບໍ່ເຖິງໃດກໍຂໍໃຫ້ມັນເບົາບາງ. ເມື່ອມັນເບົາບາງແລ້ວ ມັນກະຊິໄດ້ສັ້ນລົງ. ຮູ້ສຶກວ່າ ພົບຊາດ ປີນີ້ແຫຼະຂ້ານ້ອຍ ທີ່ຫຼວງປູ່ເພິ່ນເວົ້າເລື່ອງຕັນຫາມານະທິດຖິ ປະປັນຈະນິກະທຳ ປະປັນຈະສັນຍາ ເພິ່ນ ອະກຸສົນສັນຍາ ປະປັນຈະສັນຍາ ໂຕນີ້ນະ ຕັນຫາມານະທິດຖິສາມໂຕນີ້ ມັນໄປປາກົດຢູ່ໃນອະນັດຕະລັກຂະນະສູດຊັດເຈນ. ເວົ້າກັບໝູ່ຢູ່ ອະນັດຕະລັກຂະນະສູດຊັດເຈນ ຊັດເຈນໂຕໃດຂ້ານ້ອຍ ເອຕັງມະມະ ນີ້ຄືຕັນຫາ. ຂັນຫ້ານີ້ເປັນຂອງເຮົາ ຕັນຫາມັນດຶງເຂົ້າມາໃຫ້ເປັນຂອງເຈົ້າຂອງ. ໂຕທີສອງ ເອໂສຫະມັດສະມິ ຂັນຫ້ານີ້ເປັນ ເປັນເຮົາ ນີ້ມານະເກີດຂຶ້ນ. ໂຕທີສາມ ເອໂສເມອັດຕາ ຂັນຫ້ານີ້ເປັນອັດຕາ ເປັນຕົວຕົນຂອງເຮົາ ນີ້ເປັນມິດສາທິດຖິ. ຄັບ. ມັນໄປຮອງຮັບຢູ່ໄອ້ອັນນັ້ນນຳ ຮອງຮັບກັບສັກກາຍະທິດຖິ. ຄັບ. ແຕ່ກ່ອນບໍ່ເຂົ້າໃຈ ເພາະວ່າໄປຍຶດພາສາສາດ ຄູບາອາຈານ ປະໂຫຍກ 9 ກໍຕາມ ປະໂຫຍກໃດກໍຕາມ ແປຄືກັນໝົດ ສັກກາຍະທິດຖິ ຄືຫຍັງ ອາຈານເດດ? ຄວາມເຫັນວ່າເປັນຕົວຕົນ. ຄວາມເຫັນວ່າເປັນຕົວຕົນ ຈະເຂົ້າໃຈແບບນີ້ໝົດເລີຍ. ແຕ່ມັນອະທິບາຍແງ່ດຽວ. ຄັບຜົມ. ແຕ່ນີ້ມັນກໍເຫັນຂັນຫ້າວ່າເປັນຕົວຕົນ. ຄັບ. ແຕ່ທ່ານອັດຖະກະຖາ ທ່ານແກ້ອອກຕົວນີ້ຊັດເຈນ. ທ່ານແຍກສັກກາຍະຄຳໜຶ່ງ ທິດຖິຄຳໜຶ່ງ. ສັກກາຍະ ເອົາໄວ້ ທິດຖິຕົວນີ້ຄືມິດສາທິດຖິ. ຄັບ. ມິດສາທິດຖິໃນສັກກາຍະ. ໄອ້ໂຕສັກກາຍະນີ້ຄືປັນຫາ. ຄັບ. ສັກກາຍະຄືຫຍັງ? ບໍ່ຮູ້ຈັກ. ເພາະທ່ານໄມ່ມີອົງໄຫນອະທິບາຍ ໄມ່ມີໃຄອະທິບາຍ ໄມ່ມີໃຄເອົາມາພູດ ໄອ້ສັກກາຍະຄືອະໄລ? ເຮົາກໍເລີຍຄລາດເຄື່ອນຕົວນີ້. ແຕ່ພໍໄປດູຈິງ ພໍໄປດູຈິງ ສັກກາຍະຕົວນີ້ຄືຂັນຫ້າ. ຄັບ ຖືກຕ້ອງ. ຄືຂັນຫ້າ. ຍິງໃສ່ເລີຍ ຄືຂັນຫ້າ ກໍໝາຍຄວາມວ່າມິດສາທິດຖິໃນ ຂັນຫ້າ. ເຫັນຜິດໃນ ຂັນຫ້າ. ຖືກຕ້ອງເລີຍ. ວ່າເປັນ ນີ້ລະທີ່ເວົ້າກັນມາເລື້ອຍໆ ກໍຄື ໄອ້ຕາກັບຮູບ ຄັບ ປະສົບກັນເຂົ້າ ຄັບ ເກີດຜັດສະ. ເມື່ອຜັດສະ ວິນຍານເກີດຂຶ້ນມາເປັນຈັກຂຸວິນຍານ ເຫັນ ໃຄເຫັນ ນັ້ນນະ ມານະທິດຖິມັນໄປຈັບແລ້ວ ເປັນຂັນແລ້ວ ອັນທີໜຶ່ງ ຍຶດແລ້ວ ສັກກາຍະເຕັມເລີຍ. ໄດ້ຍິນ ໄດ້ເຫັນແລ້ວ ເປັນໃດ? ໂອ້ ດີ ດີ ເກີດສຸຂະເວທະນາ. ໂອ້ ບໍ່ດີ ເກີດທຸກຂະເວທະນາ. ບໍ່ຮູ້ວ່າດີຫຼືບໍ່ດີ ເປັນເສີຍໆ ບໍ່ຮູ້ຊ້ຳ ມືດຕຶບເລີຍ ເປັນອະວິຊຊາ. ກໍເລີຍຄຸຍກັນ ອາຈານພະຄູກໍດີ ອາຈານມະຫາກໍດີ ວັນທະຍາກໍດີວ່າ ນີ້ແຫຼະ ມັນໄຂຕົວນີ້ອອກມາ ຫຼວງປູ່ເພິ່ນຕ້ອງການຕົວນີ້ ເນັ້ນຕອກຢ້ຳຕົວນີ້. ໂສດາບັນທຳໄມເຂົາລະສັກກາຍະທິດຖິໄດ້? ເພາະເຂົາເຂົ້າໃຈຄຳວ່າຂັນຫ້ານີ້ ເຂົາເຂົ້າໃຈ ຄັບ ເຂົາບໍ່ຫຼົງຜິດໃນຂັນຫ້າແລ້ວ. ເຂົາລະຄວາມເຫັນຜິດໃນຂັນຫ້າ. ຖືກຕ້ອງ. ບໍ່ແມ່ນລະຂັນຫ້າ ລະຄວາມເຫັນຜິດເສີຍໆ. ແຕ່ຜູ້ລະອຸປາທານໃນຂັນຫ້າພຸ້ນ ພະອະລະຫັນ ອະນາຄາມີ. ອະນາຄາມີ ອະນາຄາມີເປັນຜູ້ລະອຸປາທານໃນຂັນຫ້າ ທ່ານຈຶ່ງລະກາມະລາຄະໄດ້. ນີ້ມັນ ແມ່ນ ຂອງໃຜຂອງມັນ ຕາມລຳດັບ ມັນຂຶ້ນໄປ ຂຶ້ນໄປ. ຄື ຄັບ ໄອ້ໂສດາບັນນີ້ ຄັບ ຫຼືສະກິດທານີ້ ບັນເທົາ ຄັບ ຄືຮູ້ຂັນຫ້າ ໂດຍ ວ່າເປັນຈັ່ງໃດ ຄັບ ມີທີ່ມາທີ່ໄປຈັ່ງໃດ ບໍ່ສົງໄສໃນຂັນຫ້າ. ຂັນຫ້ານີ້ ຄັບ ບໍ່ເປັນຄົນເປັນສັດ ກໍຄືຂັນມັນມາຈັ່ງຊີ້ ຄັບ ແຕ່ວ່າຍັງລະບໍ່ທັນໄດ້ ລະໄມ່ໄດ້ ເພາະໄມ່ໃຊ່ຖານະ ໄມ່ໃຊ່ຖານະ ມັນຊິຄ່ອຍເລື່ອນຂຶ້ນໄປເລື້ອຍໆ ຄັບ ຈິດມັນຊິຍົກລະດັບ. ໂດຍ ນັ້ນລະເປັນສ່ວນສຳຄັນ. ຖືກຕ້ອງແລ້ວ. ໂອ້ ສຳຄັນ ສຳຄັນແຮງນຳ ອາຈານ ສຳຄັນແຮງມາກເລີຍ. ເພາະຕາບໃດທີ່ເຮົາໄມ່ເຂົ້າໃຈ ໄມ່ຮູ້ເລື່ອງກັບເຂົານີ້ ເຮົາຈະໄປ ເໝືອນອາຈານວ່າ ຖ້າເຮົາໄມ່ເຫັນງູ ຈະໄປຕີງູຍັງໄງລະ? ມັນຕີບໍ່ເປັນ ມັນບໍ່ຮູ້ຈັກໂຕງູ ບໍ່ຈັກໂຕງູ ຈັບງູແທ້ໆ ຍັງບໍ່ ຄັບ ຄັບຜົມ. ນີ້ຖືກສັດ ຖືກກັດ ຖືກອັນນັ້ນ ຍັງວ່າ ໂອ້ ມັນຢູ່ນີ້. ກໍບໍ່ແມ່ນຄ່ອຍໆເດ້ ຂ້ານ້ອຍກໍສວດກັນໝົດບ້ານໝົດເມືອງເດ້ ອະນັດຕະລັກຂະນະສູດ ແຕ່ມັນບໍ່ມີພາສາຕົວນີ້ມາໄຂກັນ ທຳຄວາມເຂົ້າໃຈກັນ. ໂອ້ ກໍເລີຍຄຸຍກັນ ຄຸຍກັນ ທຳຄວາມເຂົ້າໃຈກັນ. ເນຍ ພາສາພະສູດມີໝົດແລ້ວ ແຕ່ວ່າ ຄັບ ຄວາມເຂົ້າໃຈຢ່າງເຖິງຫຍັງ ມັນບໍ່ມີລະຜູ້ທີ່ອະທິບາຍ ຄັບ ແທ້ໆ ກໍບໍ່ຄ່ອຍມີ. ເພາະສະນັ້ນ ໄອ້ໂຕທີ່ວ່ານີ້ກໍຄືໂຕຂັນເນຍ ມັນຕ້ອງມີພາສາທີ່ພະສູດເພິ່ນບອກວ່າ ຄັບ ສັດຕະຖານະກຸສະໂລ ຄັບ ຄວາມສະຫຼາດໃນຂັນເຈັດປະການ. ຄັບ ນີ້ຫຍັງທີ່ເກີດຈາກພຸດທະອົງບໍ່? ຮູບ ຮູບຄືສັດຈະ ກໍຄື ໜຶ່ງ ຮູ້ຈັກຮູບ ຮູ້ຈັກທີ່ເກີດຂອງຮູບ ທີ່ດັບຂອງຮູບ ລົດຂອງຮູບ ໂທດຂອງຮູບ ທາງອອກຈາກຮູບ ເຈັດ. ມັນມີວ່າ ສະຫຼາດໃນຂັນ ແລ້ວກະມີອຸປະກາລະອີກສອງຢ່າງ ກໍຄື ທຳສາມ. ທຳສາມກໍຄື ທາດ ແລະກໍປະຕິຈຈະສະມຸບາດ. ສະຫຼາດໃນທາດ ສະຫຼາດໃນຈິດປະຕິຈຈະສະມຸບາດ ສາມຢ່າງເນີ້ຍ ນີ້ບໍ່ຕ້ອງເວົ້າເຖິງວ່າໂລກໜ້າໂລກໃດ ສຳເລັດໃນຊາດນັ້ນລະ. ນີ້ທີ່ເພິ່ນເວົ້າໄວ້ນະ ຄັບ ຄວາມສະຫຼາດໃນຖານະ ທີນີ້ເຮົາບໍ່ທັນໄດ້ເຂົ້າໃຈ ແຕ່ກ່ອນມັນກະ ມັນຮຽນຢູ່ ມັນບໍ່ເຂົ້າໃຈ. ໂດຍ. ນັ້ນ ນີ້ລະ ໄປສະຫຼາດ ໄປເບິ່ງຂັນມັນເກີດຍາມໃດ. ຫຼວງປູ່ພຸດທະທາດລາວເວົ້າດີໃນປະລະມັດນະ. ອໍ ຄັບ ຟັງແລກໆບໍ່ຮູ້ເລື່ອງດອກອາຈານ ຕ້ອງຟັງເລື້ອຍໆ ຟັງຊ້ຳໄປຊ້ຳມາຢູ່ຫັ້ນນະ. ແຕ່ຈິງໆນະ ຄັນເຂົ້າໃຈບໍ່ຕ້ອງຟັງຫຼາຍລອບດອກ ແຄ່ລອບດຽວນະກໍຜ່ານເລີຍ. ຄ່ອຍມາສັງເກດເຈົ້າຂອງບາດນີ້ ໃນຂະນະທີ່ຫູໄດ້ຍິນ ຕາສຳຜັດ ຜັດສະໃນກາຍເຮົານີ້ລະ ມັນຊິເປັນຂັນຢູ່ຕະຫຼອດ. ເພິ່ນໃຫ້ສັງເກດວ່າ ເມື່ອໃດເປັນອຸປາທານຂັນ ເມື່ອໃດເປັນຂັນເສີຍໆ ເມື່ອໃດເປັນທາດເສີຍໆ ເປັນສັກແຕ່ວ່າທາດ. ຖ້າມັນນັ່ງຢູ່ເສີຍໆເນີ້ຍ ມັນເປັນສັກແຕ່ວ່າທາດ ມັນຍັງໄມ່ເກີດຂັນອະໄລ. ແຕ່ຖ້າມັນໄປມອງດູ ມັນໄປຜັດສະ ໄປກະທົບ ມັນເກີດຂັນແລ້ວນະ. ຂັນນັ້ນເກີດແລ້ວກໍດັບໄປ ມັນໄມ່ໄດ້ເກີດພ້ອມກັນທັງໝົດຫ້າຂັນ ມັນເກີດທີລະຂັນ. ເພາະຕາເຫັນເນີ້ຍ ມັນເກີດເວທະນາ ສັນຍາກໍມາຈັບ. ພໍສັນຍາຈັບ ເວທະນາຫາຍໄປແລ້ວ. ພໍສັນຍາຈັບແລ້ວກໍຊອບໄມ່ຊອບເນີ້ຍ ສັງຂານທຳໜ້າທີ່ຕໍ່ ສົ່ງຕໍ່. ຜູ້ທີ່ຮູ້ຄືວິນຍານຄອບຕັ້ງແຕ່ຫົວຈົນທ້າຍ. ຕາກັບຮູບເກີດ ວິນຍານເຂົ້າຮູ້. ພໍຕາຮູ້ແລ້ວ ເວທະນາທຳໜ້າທີ່ ເວທະນາທຳໜ້າທີ່ແລ້ວ ສັນຍາໄປຈຳທຳໜ້າທີ່ ສັນຍາຈຳແລ້ວທຳໜ້າທີ່ໄປສັງຂານປຸງ. ລາງເທື່ອສັງຂານບໍ່ປຸງກໍຄື ນັ້ນຄືຈົບ. ແລ້ວມັນຊິເຂົ້າຫຼັກປະຕິດຈະສົມບາດວ່າ ທຸກຈະໄມ່ຕັ້ງຢູ່ເມື່ອຕັນຫາສະຫຼາຍໄປ. ມັນອະວິຊຊາ ເຮົາບໍ່ຮູ້ແລ້ວແຕ່ແລກ ເຮົາບໍ່ຮູ້ ມັນກໍ ພໍໄປຮອດຕັນຫາປັບ ເຮົາຮູ້ວ່າ ໂອ້ ຕັນຫາຕົວນີ້ດັບໄປ ຄືບໍ່ໃຫ້ຕັນຫາມັນສືບເນື່ອງໄປຈົນເຖິງອຸປາທານ. ມັນຊິເປັນອຸປາທານ ບໍ່ໃຫ້ມັນເປັນ ໃຫ້ມັນ ຄືຄວາມຢາກມັນເກີດຂຶ້ນມາກ່ອນ. ຫຼວງປູ່ເພິ່ນ ມັນກໍເປັນເລື່ອງທຳມະຊາດທີ່ວ່າ ຢາກເກີດຂຶ້ນກ່ອນແລ້ວ ຜູ້ຢາກເກີດຂຶ້ນທີຫຼັງ. ຄືເຫັນປັບນີ້ ພໍຢາກປັບເນີ້ຍ ໂຕຜູ້ຢາກຂຶ້ນມາຮັບເລີຍ. ໂຕຜູ້ຢາກຂຶ້ນມາຮັບ ນັ້ນຄືຫຍັງ? ອຸປາທານເກີດແລ້ວ. ພໍອຸປາທານເກີດແລ້ວ ອີ່ຫຍັງມັນເນີ້ຍ ມັນຢູ່ໃນພົບແລ້ວ. ສົມມຸດວ່າຢາກໄດ້ລູກ ກໍເປັນກາມະພົບແລ້ວ. ພໍພົບຂຶ້ນມາ ປາກົດອອກມາ ຟ້າ ເປັນຊາດເລີຍ. ນັ້ນ ບໍ່ຕ້ອງລໍໃຫ້ຕາຍ ເພິ່ນວ່າ. ຫຼວງປູ່ພຸດທະທາດອະທິບາຍດີ. ພາສາຫຼວງປູ່ພຸດທະທາດເປັນພາສາທີ່ລະອຽດຈັງ. ລະອຽດຈັ່ງໃດ? ຫຼວງປູ່ສາມາດສະຫຼຸບໄດ້ວ່າ ອະລິຍະສັດນີ້ເປັນອະລິຍະສັດນ້ອຍ ແຕ່ປະຕິດຈະນີ້ເປັນອະລິຍະສັດໃຫຍ່. ຄືຂະຫຍາຍລະອຽດ ເພາະວ່າມັນບົ່ງເຖິງຕົວທຸກ. ຄັບ. ແຕ່ໃນອະລິຍະສັດສີ່ເນີ້ຍ ແຄ່ຕັນຫາຕົວດຽວ. ແຕ່ຖ້າຫາກວ່າໄປປະຕິບັດ ມັນເລີ່ມຈາກອະວິຊຊາ ຄັບ ໄປຮອດທຸກ. ໄປຂອງອະລິຍະສັດສີ່ເນີ້ຍ ມັນໄປຕັດເອົາຕັນຫາເປັນເຫດໃຫ້ເກີດທຸກຊື່ໆ. ແຕ່ປະຕິບັດມັນເອົາແຕ່ຕົ້ນຈົນປາຍ. ແຕ່ກະບວນການມັນອັນດຽວກັນເນາະ. ເປັນຕົວດຽວກັນ. ກະບວນການມັນອັນດຽວກັນ. ອັນດຽວກັນຄືຫຍັງນີ້ອາຈານ? ນີ້ແຫຼະທີ່ໝູ່ເຮົາບໍ່ເຂົ້າໃຈຈັກເທື່ອວ່າ ຈິງໆແລ້ວ ໄມ່ວ່າຂັນກໍດີ ອຸປາທານຂັນກໍດີ ການລະມິດສາໃນອຸປາທານ ການກຳນົດຮູ້ອຸປາທານ ເຂົາທຳໜ້າທີ່ອັນດຽວກັນຄືຫຍັງ? ເຂົາເປັນການສົ່ງສືບເສີຍໆ. ບໍ່ມີຄົນ ບໍ່ມີສັດໃນຫັ້ນຢູ່ແລ້ວ ມີແຕ່ການສົ່ງສືບເສີຍໆ. ຄັບ. ສືບຕໍ່ຈຶ່ງເອີ້ນວ່າປະຕິດຈະ ອາໄສກັນແລະກັນ ເກີດດັບເທົ່ານັ້ນ. ເພາະສະນັ້ນ ເພິ່ນອະທິບາຍທິດຖິທຸກຢ່າງນະ ເອົາປະຕິດຈະໄປຕັດສິນເລີຍ. ຄັບ. ຈຶ່ງບໍ່ມີຄົນມີສັດ ເມື່ອບໍ່ມີຄົນມີສັດ ກໍເລີຍບໍ່ມີອະດີດອະນາຄົດ. ຄັບ. ເພາະວ່າທຸກສິ່ງເນີ້ຍ ຂັນໃນອະດີດມັນກໍອາໄສປະຕິດຈະສົມມຸບາດ ເມື່ອເຂົ້າໃຈປະຕິດຈະສົມມຸບາດ ກໍເລີຍບໍ່ມີອະດີດອະນາຄົດ. ລາວສະຫຼຸບດີເດ້. ສະຫຼຸບອີ່ຫຍັງ? ຜູ້ໃດເຫັນທຳ ຜູ້ນັ້ນເປັນປະຕິດຈະ ຜູ້ນັ້ນເຫັນປະຕິດຈະ. ຜູ້ໃດເຫັນປະຕິດຈະ ຜູ້ນັ້ນເຫັນທຳ. ນີ້ແຫຼະ ຄືຊັດເຈນນີ້ ນີ້ແຫຼະ ໄອ້ມັນປະຕິດຈະສະມຸບບາດ ມັນມາຢູ່ໃນມັກມີອົງແປດນັ້ນ ນີ້ແຫຼະທາງເກົ່າ. ດູກ່ອນພິກສຸທັງຫຼາຍ ສະໄໝກ່ອນທີ່ເຮົາຍັງໄມ່ໄດ້ຕັດສະຮູ້ ເຮົາກໍຂົນຂວາຍຫາຢູ່ ເປັນຈັ່ງວ່າພະພຸດທະເຈົ້າຄົ້ນອະລິຍະສັດນະ ຫາຄົ້ນປະຕິດຈະສະມຸບບາດ. ແລ້ວຫຼວງປູ່ຖ້າຄືວ່າເອົາແຄ່ພາສາຄັບ ເພິ່ນຄືວ່າຕັດເອົາແຄ່ພາສາ ຄວາມທຸກຈະໄມ່ໂຜ່ ຖ້າໄມ່ໂງ່ເມື່ອຜັດສະ. ເອົາ ຄວາມທຸກ ຕົວນັ້ນມັນເປັນ ມັນຜັດສະໃຫ້ເກີດເວທະນາ. ຄັບ. ເພາະວ່າເພິ່ນຕ້ອງການໃຫ້ ບໍ່ໃຫ້ເຮົາໄປເວົ້າຫຼາຍ. ເອົາລະວັງຜັດສະ ເອົາແຄ່ນີ້ພໍ. ລາງເທື່ອຄັນໄປເວົ້າຫຼາຍກໍຈື່ບໍ່ໄດ້ອີກ ເອົາໄວ້ຢ່ອນໆນີ້ ບໍ່ຕ້ອງໄປເອົາຫຼາຍດອກ. ອີ່ຫຍັງກໍຊ່າງວ່າມັນໃຊ້ປະໂຫຍດໄດ້ເອົາ ບໍ່ຕ້ອງໄປຖາມວ່າມັນມາແຕ່ໃສ. ແ ແຕ່ວ່າເມື່ອເຖິງແລ້ວມັນຊິຮູ້ເອງ. ເມື່ອມັນໄປແລ້ວມັນຊິຮູ້ແຕ່ຕົ້ນຮອດປາຍ. ຄັນມັນແລກໆ ມັນບໍ່ຕ້ອງໄປຖາມດອກ, ຄັນຖາມມັນກໍເຮັດໃຫ້ເກີດປະລິໂພດກັງວົນອີກ. ເປັນຫຍັງຄືໄປກຳນົດເອົາຜັດສະ? ມັນຊັດເຈນບໍ່? ຄົນມັນບໍ່ຕາຍ. ຄັບ. ຄັນຄົນຕາຍເພິ່ນບໍ່ເວົ້າ, ຄັນຄົນເປັນມັນຈັ່ງມີບັນຫາ, ຄົນຕາຍເຂົາບໍ່ໄດ້ມີບັນຫາ. ແມ່ນ ໆໆ ຖືກຕ້ອງແລ້ວ, ມັນຕາຍແລ້ວ ມັນຊິ ຜັດສະບໍ່ມີເດ້ບັດນີ້. ຄັບຜົມ. ເວົ້າງ່າຍດີ. ແລ້ວກໍບໍ່ມີຄວາມໝາຍຊ້ຳ. ຄັນບໍ່ມີຜັດສະປະຕິດຈະ ຊິເອົາມາຫຍັງລະ? ກໍນັ້ນໄງ. ເວົ້າຕົວດຽວກໍພໍ. ເນາະ ເອົາຕົວດຽວເນາະ, ເອົາຕົວນີ້ເລີຍເນາະ. ຄັບ. ພໍໃຈເລີຍ. ໂອ້ ຄຸ້ມຄ່າເລີຍຄັບ ຂະໜາດມື້ນີ້ມາກາບຄູບາອາຈານ. ເອົາ ສາທຸ ຂອບຄຸນຫຼາຍໆ. ໂອ້ ເມດຕາທຳ ວ່າຊິໃຫ້ລົງໄປຢູ່ພຸ້ນ ມັນແຮ່ງບໍ່ມີບ່ອນນັ່ງ, ມັນເປັນຕາປ່າ ແລ້ວມັນບໍ່ມີໄຟ ມືຜູ້ມີໄຟ. ເອົາ ປູ່ກໍບອກໄວ້ຊັດເຈນເດ້. ຄັບ. ມັນກໍລະນີນ້ອຍໆ ໜຶ່ງ ປູ່ບໍ່ອະນຸຍາດໃຫ້ເຂົ້າ 10 ປີ ຫຼືເປັນປີໆ ຫຼວງປູ່ບໍ່ອະນຸຍາດໃຫ້ຟ້າວ ຟ້າວໃຫ້ມັນແລ້ວ ເຖິງຂະໜາດໃດ ໃຫ້ມັນແລ້ວມື້ນີ້ເດີ ເທດແລ້ວເດີ ປູ່ເທດແລ້ວ ໃຫ້ມັນແລ້ວມື້ນີ້ເດີ. ຕະກີ້ບໍ່ເຂົ້າໃຈເດ້ ໃຫ້ແລ້ວມື້ນີ້. ຫ້ວຍ ມັນຊິແມ່ນຢູ່ບໍ່? ເຮົາມີຫຍັງກໍຊິໄປແລ້ວມື້ນີ້. ຄືຄັນໄປລໍນີ້ ກໍຄືເຂົ້າທາງມານ. ຄັບ. ຄັບ ຄັບ. ຄືຂະນະ ທຸກຂະນະເນີ້ຍ ມັນມີທຳມະຊາດຢູ່. ດູກ່ອນພິກສຸທັງຫຼາຍ ຕາ ຫູ ອະໄວຍະວະຂັນມີຢູ່, ອະວິດຊາທາດມີຢູ່, ອະວິດຊາທາດມີຢູ່ທົ່ວໄປ. ເນີ້ຍ ທີ່ອາຈານເວົ້ານີ້ ຜັດສະ ຜັດສະ ຄັນມັນມີໃນຂະນະຜັດສະ ຖ້າຫາກວ່າອະວິດຊາຜະສົມ ເນີ້ຍ ໂຕເນີ້ຍ ໃຫ້ວິດຊາຜະສົມ ຜັດສະ. ຄັນວິດຊາຢູ່ເນີ້ຍ ມັນຊິບໍ່ເກີດບັນຫາ. ຄັນອະວິດຊາມາ ມັນຊິເກີດບັນຫາ. ເນີ້ຍ ນີ້ຫຼວງປູ່ພຸດທະທາດເວົ້າດີ ເນີ້ຍ ລະວັງດີໆເດີ ໃຫ້ວິດຊາໄປນຳ. ບັດເທິງປູ່ເຮົາບັດບໍ່ມີຜູ້ເວົ້າເນາະ ອັນນັ້ນ ມັນບໍ່ມີມາເວົ້າຈັ່ງຊີ້ກັນນະ. ມັນຄົນລະສະຕາຍ ໄປຈັບກຸ່ມເວົ້າມັນກໍບໍ່ເຂົ້າທ່າ. ຄັບ. ດຽວກໍມີລູກນ້ອງໄປນິນທາອີກ. ກໍເລີຍມັນກໍບໍ່ເປັນບັນຍາກາດ. ແຕ່ວ່າເຮົາກໍຕ້ອງເຄົາລົບນອບນ້ອມຫຼວງປູ່ຄືເກົ່າ. ຄັບ. ທຸກສິ່ງທຸກຢ່າງ. ນີ້ແຫຼະເພິ່ນເອີ້ນວ່າ ກັນລະຍານະມິດ. ຜົມມອງເຖິງວ່າ ໂອ້ ນີ້ຄຳວ່າກັນລະຍານະມິດ ພະພຸດທະເຈົ້າຈຶ່ງໃຫ້ຄວາມສຳຄັນ ຈົນເພິ່ນໄດ້ເລົ່າປະຫວັດຂອງເພິ່ນ ສະໄໝເປັນໄອ້ຄະຕິກາລະບໍ? ຄັບ. ຄັນເຮົາບໍ່ມີກັນລະຍານະມິດໝູ່ ຊວນໄປຫາພຸດທະເຈົ້າສະໄໝນັ້ນ ເຮົາກໍບໍ່ມາເຖິງຂະໜາດນີ້. ນັ້ນນະ ກັນລະຍານະມິດ ຫຼວງປູ່ເວົ້າຢູ່ຕອນຢູ່ເທິງວັດ. ພວກເຈົ້າຊິໄປເຮັດຫຍັງ? ກັນລະຍານະມິດກໍມີແລ້ວ, ເຮົານີ້ກໍນັ່ງຢູ່ເທີເລີນີ້, ພວກເຈົ້າຊິໄປຫາໃສອີກ? ຫຼວງປູ່ເວົ້າເດ້. ຢ້ຳແລ້ວຢ້ຳອີກ. ຄັບ. ຢ້ຳແລ້ວຢ້ຳອີກ. ເອົ້າ ໂຊເຟີ ພໍ່ໃຫຍ່ກິນເຂົ້າບໍ່? ໂອ້ ບໍ່ຍາກຄັບ. ມາແລ້ວຄັບຜົມ. ໂອ້ ສາທຸ. ໂອ້ ຂອບຄຸນຫຼາຍໆເດີ ເອົາກຳລັງໃຈມາຫອບມາຝາກມາໃຫ້ໄດ້ສົນທະນາປາໄສໃນສິ່ງທີ່ເປັນມົງຄົນ ໃຫ້ເລົ່າເຖິງພໍ່ແມ່ຄູບາອາຈານຫຼວງປູ່. ບໍ່ລະລຶກຢູ່ຂ້ານ້ອຍ. ເຮັດຈັ່ງໃດ ພໍດີອາຈານປະສິດເພິ່ນເປີດໂອກາດ ໄດ້ຈັງຫວະ ຢາກໃຫ້ມາເບິ່ງ ມາເບິ່ງຊີວິດລັນທົດ. ບໍ່ແມ່ນຂ້ານ້ອຍ ໂອ້ ມາເອົາກຳລັງໃຈແລ້ວເນາະ ລະນຶກເຖິງຄຸນຄູບາອາຈານຕະຫຼອດ. ບໍ່ເຫັນຊີ້ດົນນັ້ນເດ້ ບໍ່ເຫັນຈັ່ງຊີ້ດົນນັ້ນເດ້ ຄືຄູບາອາຈານແທບຊິຄຸຍກັນບໍ່ຮູ້ເລື່ອງເລີຍ. ປູ່ມີບັນຊາ ປີໜ້າບໍ່ອາຈານ ໃຫ້ອາຈານພະຄູກະວິພົດມາເປັນຫົວໜ້າເຂົ້າປະລິວາດເດ້ຂ້ານ້ອຍ. ຈັບເຂົ້າປະລິວາດໄດ້ເລີຍ ເພາະວ່າຊ່ວງຫວ່າງໜຶ່ງຫັ້ນ ກ່ອນເພິ່ນຊິອອກທຸດົງນີ້ ຈັກພະໄປຫຍັງຈັ່ງໃດບໍ່ຮູ້ຈັກ ງ່າໄມ້ຕົກໃສ່ຫົວເຂົ້າຫ້ອງ ICU. ອັນນີ້ບໍ່ທັນອອກເນາະ ບໍ່ທັນອອກເດ້ເນາະ ພະທັງຜູ້ເຮົາ ຈົນຫຼວງປູ່ສັ່ງໃຫ້ເຂົ້າປະລິວາດໝົດວັດເດ້ ຜູ້ທີ່ຊິອອກທຸດົງ ເພິ່ນວ່າຄຳໜຶ່ງ ພະບໍ່ລຽບຮ້ອຍ ພະບໍ່ບໍລິສຸດ ເພິ່ນວ່າ ເອົາ ຈັບເຂົ້າປະລິວາດ ມັນ ປູ່ລົງມາຂ້າງລ່າງເດ້ ຄັນວ່າ ປູ່ບໍ່ໄດ້ຢູ່ເທິງເດ້ ປູ່ໄປຢ້ຽມສາຂາ ຄັບ ແລ້ວກໍໄປຫາໝໍນະ ຄັບ ເຮົາກຳລັງ ອາຈານໄປກາບເພິ່ນມື້ໜຶ່ງນະ ກາບ ແມ່ນໆ ກາບມື້ຫຼວງປູ່ລົງໄປກຸງເທບນະ ມື້ຂົມເຂົ້າພໍດີ ແມ່ນໆ ວັນທີ 21 ແມ່ນໆ ພໍດີຜົມກໍເລີຍໄດ້ຝາກຄວາມໂຍມ ໂອ້ ຝາກກາບລຽນລາຍງານຫຼວງປູ່ແດ່ເດີ ຄັນເຈົ້າເຂົ້າໄປກາບໂຍມສົມພົງ ລາວໄປຮັບຫຼວງປູ່ຢູ່ສະໜາມບິນ ຂ້ອຍຊິເຂົ້າກຳມະຖານພຸ້ນລະ ມາຄະຈັ່ງຊິອອກ ຜົມວ່າ ບໍ່ໄດ້ໄປຂຶ້ນໄປບູຊາເທື່ອດຽວ ເທື່ອກັບເຮົາເຂົ້າໄປເທົ່ານັ້ນລະ ກໍເລີຍຖືວ່າເພິ່ນໃຫ້ໂອວາດແລ້ວກໍບໍ່ຕ້ອງຂຶ້ນໄປອີກ ແມ່ນ ໆ ກໍເລີຍເຂົ້າ ໃນຊ່ວງບາງທີມັນກໍເກີດກິເລດ ນຶກວ່າ ເອ ໄປກາບຫຼວງປູ່ກໍດີເດ້ ວ່າຊິໄປ ໂອ້ຍ ບໍ່ຕ້ອງໄປນັ້ນ ຫຼວງປູ່ຢູ່ໃນກັບເຮົານີ້ລະ ຂະໜາດນຶກເຖິງຫຼວງປູ່ໝັ້ນ ຫຼວງປູ່ໝັ້ນກໍມາຫາ ມັນຊິໄປນຶກເຖິງຫຍັງ ນຶກເຖິງຫຼວງປູ່ເທື່ອໜຶ່ງ ລອງນ້ອມເບິ່ງ ເຫັນແຕ່ຫ້ອງວ່າງ ຫຼວງປູ່ສອນອະນັດຕາອີກແລ້ວ ນຶກໄປເຫັນຫ້ອງ ເຫັນໝົດເດ້ ແຕ່ເຫັນແຕ່ຄວາມວ່າງ ບໍ່ເຫັນຫຼວງປູ່ ບໍ່ປາກບໍ່ຕີງ ງຽບ ຫຼວງປູ່ສອນຄວາມວ່າງ ໃຫ້ອະນັດຕາອີກແລ້ວ ກໍເລີຍນຶກເຖິງຕອນທີ່ເລົ່າໃຫ້ຟັງ ບໍ່ເຫັນໂຕເພິ່ນ ຄືເພິ່ນບອກຢູ່ວ່າ ຄັນມີຫຍັງໃຫ້ນ້ອມເຖິງກັນ ພໍນ້ອມເຖິງປັບ ມີຫຍັງຊິແນະນຳບໍ່ນໍຫຼວງປູ່ ຕອນຕີ 3 ເນາະ ກໍເລີຍນ້ອມໄປ ເຫັນແຕ່ຫ້ອງວ່າງ ຜົມເລີຍ ໂອ້ ຫຼວງປູ່ ກໍເລີຍນ້ອມຮັບເອົາ ຄັບ ພະຍາຍາມຊິລະໃຫ້ຢູ່ສຸນຍະຕາ ເທົ່ານັ້ນລະ ກໍນຶກເຖິງແຄ່ນັ້ນລະ ກໍເລີຍບໍ່ໄດ້ນັ້ນ ກໍທຳຄວາມພຽນ ທຳໜ້າທີ່ໄປ. ນ້ອງມາຖາມຢູ່ ເພິ່ນວ່າ ເຂົ້າໄປສຳຜັດກະແສສຸນຍະຕາ ມັນລັກສະນະເປັນລັກສະນະແບບໃດ ສຸນຍະຕາ? ກໍເລີຍພະຍາຍາມ ຄຳວ່າສຸນຍະຕາຄືພ້ອມ ສຸນຍະຕາຄືພ້ອມ ບໍ່ແມ່ນບໍ່ມີຫຍັງເດ້ ອາຈານສິດ ພ້ອມ ເປີດຊ່ອງໂອກາດ. ມັນ ຄັນເອົາຕາມພະສູດ ເພິ່ນຊິໃຫ້ຕະຈາກເບື້ອງຕົ້ນ ຄັບ ໜຶ່ງກໍຄືວ່າງ ຄັບ ໄອ້ອັນນີ້ ແຕ່ກໍຍັງມີເຮົາຢູ່ ຄັບ ອັນທີສອງກໍວ່າງຈາກເຮົາ ເຫຼືອແຕ່ພື້ນປ່າໄມ້ແຜ່ນດິນ ຄັບ ອັນໄລ່ໆໄປເລື້ອຍໆ ດັບໆ ທີນີ້ວ່າງຕໍ່ໄປກໍຄື ທີ່ຈິງເຮົາມັນບໍ່ວ່າງດອກ ແຕ່ທຳຄວາມຮູ້ສຶກ ໂດຍ ທຳຄວາມຮູ້ສຶກໃຫ້ມັນວ່າງ ຄືທຸກຄົນກໍມີຄືເກົ່າຫັ້ນລະ ເຂົາກໍເປັນຢູ່ຂອງເຂົາ ພຽງແຕ່ວ່າບໍ່ເອົາຈິດໄປຂ້ອງກ່ຽວ ແລ້ວມັນກໍຄືເຂົ້າໄປສູ່ຄວາມວ່າງແລ້ວ ຄືຈັ່ງມະຫາກໍຄືມະຫາ ເປັນສຸນຍະຕາໄດ້ຄືກັນ ຜົມມອງວ່າມະຫາກໍຄືມະຫາ ຜົມບໍ່ໄດ້ໄປໄອ້ປຸງແຕ່ງອີ່ຫຍັງ ກໍມອງກໍຄືທາດ ຄືມັນເປັນແຕ່ສັກແຕ່ວ່າທາດ ມັນກໍເຂົ້າໄປເປັນທາດ ທຸກຢ່າງນີ້ເປັນທາດໄປໝົດ ນັ້ນກໍຄືວ່າງ ແມ່ນບໍ່? ຄັບຜົມ ມັນມີສອງສະພາວະຕົງນີ້ເນາະ ໜຶ່ງສະພາວະແບບອີ່ຫຍັງ ແບບສະມະຖະ ເຂົາກໍເປັນສຸນໂຍຄືກັນ ແຕ່ເປັນລະບົບສະມະຖະ ໝູ່ນີ້ເຖິງສະພາບລະອຽດຂະໜາດໃດກໍຕາມ ຍັງມີອຳນາດຂອງສັງຂານເຂົ້າໄປປຸງຢູ່ ມັນເລີຍໄດ້ແຄ່ນັ້ນ ຄັບ ເປັນສະພາວະຂອງພວກອີ່ຫຍັງ ພວກພົມ ແຕ່ວ່າບັດໄອ້ສຸນໂຍທີ່ວ່ານີ້ ມັນເປັນອີກສະພາວະໜຶ່ງ ຄ້າຍກັນ ຄັບ ຄ້າຍກັນ ແຕ່ວ່າອັນໜຶ່ງເປັນສິ່ງທີ່ຍັງເປັນກຸສົນກໍຈິງ ແຕ່ວ່າມີສິ່ງເຂົ້າໄປແກມ ແຕ່ໂຕນີ້ ວ່າງຈາກຕົວຕົນ ວ່າງ ບໍ່ຈັດເຂົ້າວ່າໃນກຸສົນ ຫຼື ອະກຸສົນ ຢູ່ເໜືອ ຕົງກັບທີ່ຫຼວງປູ່ຕັດແປໄໝ? ສຸນໂຍ ວ່າງໄປຈາກຄວາມໝາຍຂອງເປັນຕົວຕົນ ຄືຈິດວ່າງຂອງຫຼວງປູ່ນັ້ນກໍຄື ມັນເປັນລັກສະນະຂອງສັກແຕ່ວ່າ ຄັບ ທຳທຸກຢ່າງນະ ທຳໄປຕາມໜ້າທີ່ ຄັບ ແຕ່ບໍ່ມີຜູ້ເຂົ້າໄປເປັນ ຜູ້ເປັນເຈົ້າຂອງ ເປັນບຸກຄົນສັດ ແຕ່ວ່າເປັນຕິກິລິຍາຜ່ານໄປ ຄື ເພິ່ນ ເຫດປັດໄຈ ເພິ່ນເລີຍໃຊ້ຄຳວ່າພ້ອມ. ຄຳວ່າວ່າງສຸນໂຍຕົວນີ້ທີ່ເປັນທຳ ພ້ອມ ພ້ອມສະເໝີໃນການທີ່ຈະທຳໜ້າທີ່ ທຳອະໄລກໍໄດ້ ເພາະບໍ່ມີໂຕທີ່ຊິເຂົ້າມາແອບອີງ ມາຫວັງຜົນ ມາຫຍັງຕ່າງໆ ມາຕັ້ງຄວາມປາດຖະໜາຕ້ອງການ ບໍ່ມີ ເພາະມັນວ່າງຈາກສິ່ງເຫຼົ່ານີ້ໄປແລ້ວ. ແຕ່ພ້ອມ ຄວາມພ້ອມມີ ວ່າງ ເປີດໂອກາດ. ຖ້າອຸປະມາຈັ່ງວ່າ ມັນໝົດເຊື້ອ ຄັບ ແຕ່ມັນເອົາໄປເຮັດຫຍັງກໍໄດ້ ແຕ່ເອົາໄປປູກບໍ່ເກີດ. ກໍຈຳຄຳດຽວນະ ສຸນໂຍວ່າງຈາກຄວາມໝາຍແຫ່ງຄວາມເປັນຕົວຕົນ ແຕ່ທຳໜ້າທີ່ໄດ້ເຕັມທີ່ເດ້. ຄັບຜົມ. ເອົາ ມື້ເຊົ້າເນາະ ພໍເຮົາຟັງທຳແລ້ວນະ ຄັບ ຜົມໄປເກັບຂອງຊ່ອຍພະເພິ່ນ ຄັບ ຜົມຮູ້ສຶກມັນບໍ່ໄດ້ວ່າເຮົາເປັນຜູ້ໃດເດ້ຄັບ ແຕ່ເຮົາໄປທຳໜ້າທີ່ ໂອ້ ມັນຄືມ່ວນ ມ່ວນໃນໃຈນີ້ ເອົ້າ ບັດນີ້ອຸປະຖາກກໍຢູ່ບໍ່ໄດ້ຄັບ ເຮົາໄປເຮັດນະ ແຕ່ຄືຖ້າຕັ້ງຈິດຖືກແບບນີ້ ມະຫາເພິ່ນຈິດເປັນກຸສົນ ຊ່ວງນີ້ເພິ່ນເປັນກຸສົນຫຼາຍ ໂອ້ ເພິ່ນມ່ວນກັບທຳ ພໍໃຈຍິນດີກັບທຳ ປີຕິເລີຍຫຼໍ່ລ້ຽງ ຫຼໍ່ລ້ຽງ. ຍ່າງກໍບໍ່ຮ້ອນຄັບ ຍ່າງກໍບໍ່ຮູ້ສຶກຮ້ອນເດ້. ແປກ ຍ່າງມານີ້ ຮູ້ວ່າແດດ ແຕ່ວ່າຄວາມຈະໄປທຸກກັບແດດບໍ່ມີນະ ເດີນກໍເຈັບເທົ້າຢູ່ຄັບ ແຕ່ມັນກຳນົດແຄ່ອາການນະຄັບ. ຕອນນີ້ຢູ່ໃສກໍ? ຕອນນີ້ຢູ່ວັດວັງການເຫຼືອງຄັບ. ນ້ຳຕົກວັງການເຫຼືອງ. ບໍ່ ອັນຢູ່ບ້ານ ອຳເພີເມືອງໄຊຍະພູມນີ້ຄັບ. ອໍ ອຳເພີເມືອງນີ້ນະຄັບ. ໄປຈາກນີ້ກໍຊົ່ວໂມງເຄິ່ງໜຶ່ງຄັບ. ດີແລ້ວລະ ກໍຮູ້ສຶກວ່າຂອບຄຸນ ກໍຝາກນະມັດສະການທ່ານອາຈານພະຄູ. ໂອ້ ອາຈານພະຄູເພິ່ນກໍຝາກມາຢູ່ນັ້ນ. ຄັບ ຝາກກັບນະມັດສະການອາຈານເລີຍ. ສາທຸ ສາທຸ. ດ້ວຍຄວາມເຄົາລົບ ດ້ວຍຄວາມຍິນດີ. ໂອ້ ອຸ່ນໃຈແລ້ວທ່ານ. ດີໃຈແລ້ວ ດີໃຈແລ້ວ ຕາມມາຢ້ຽມ ຕວດສຸຂະພາບຂະໜາດ. ສາທຸ. ລອງໄປທົບທວນໄອ້ປະລະມັດເດີ ອາຈານມາ. ຄັບຜົມ. ບາງທີມັນຊິໄຂປິດສະໜາເຈົ້າຂອງອອກ. ຄັບຜົມ. ເກີດເຫັນຂັນຫ້າຊັດເຈນ. ໂອ້ ມີປີນີ້ແຫຼະທີ່ເຂົ້າໃຈເລື່ອງອະພິທຳ. ຄັບ. ໃນຂະນະທີ່ຍ່າງໄປຍ່າງມາ ສອງສາມຮອບ ເຂົາປາກົດຂຶ້ນມາ. ເພິ່ນເອີ້ນວ່າ ໄອ້ປະຕິບັດທຳທີ່ເກີດຂຶ້ນຈາກພາວະນາມັນຊິແຈ້ງ. ໂດຍ ດີໆ ໄປສົ່ງ ໄປສົ່ງ. ເອົາ ບໍ່ເປັນຫຍັງ ດຽວຜົມຍ່າງມາສັນ. ເອົາ.